Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Samantā ဤစကြဝဠာခွင် ပတ်ဝန်းကျင်မှာ cakkavāḷesu စကြဝဠာပေါင်း တိုက်တစ်သောင်းတို့၌ devatā နတ်ဗြဟ္မာအပေါင်းတို့သည် atra ဤပရိတ်တရားဟောကြားရာဌာနသို့ āgacchantu လာရောက်ကြကုန်လော။ Munirājassa မုနိတို့ဘုရင်ရှင်တော်မြတ်ဘုရား၏ saggamokkhadā နတ်ပြည်နိဗ္ဗာန်အကျိုးကိုပေးတတ်သော saddhammaṃ ပရိတ်တရားတော်ကို suṇantu နားလည်ကြကုန်လော။ Dhammassavanakālo ayaṃ bhadantā. Bhadantā အိုနတ်များတို့ ayaṃ ဤအချိန်ခါသည်ကား dhammassavanakālo တရားနာဖို့အချိန်ခါပါပေတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Arahato 1500 ကိလေသာညစ်ကြေးတို့မှလည်း ကင်းဝေးသန့်ရှင်းတော်မူတတ်ပါပေတတ်သော arahato 1500 ကိလေသာတည်းဟူသော အတွင်းရန်အပြင်ရန်တွေကို အကြွင်းအကျန်မထား ဘယ်သူကိုမှအကူအညီမခေါ်ဘဲ ပါရမီဘုန်းဟုန်းတန်ခိုးဂုဏ်တို့ဖြင့် ကောင်းစွာအောင်တော်မူနိုင်တော်မူသတ်တော်မူတတ်ပါပေတတ်သော arahato ပဋိစ္စသမုပ္ပါဒ် သံသရာစက်ယကံ အကုသိုလ်ကိုလည်း ချိုးဖျက်ခုတ်တင်သုတ်သင်ရှင်းလင်းတော်မူတတ်ပါပေတတ်သော arahato ဆိပ်ကွယ်ရာအရပ်၌ ကိုယ်အမူအရာ နှုတ်အမူအရာ စိတ်အမူအရာတို့ဖြင့် မကောင်းမှုမှန်သမျှတို့ကို ပြုကျင့်တော်မမူ ပြောဆိုတော်မမူ ကြံစည်တော်မမူတတ်ပါပေတတ်သော arahato ဗြဟ္မာနတ်လူခပ်သိမ်းသူတို့၏ ပူဇော်ဖွယ်လှူဒါန်းဖွယ်မှန်သမျှတို့ကိုလည်း ခံယူခြင်းကထိုက်တော်မူပါပေတတ်သော sammāsambuddhassa သင်္ခါရဝိကာရလက္ခဏာနိဗ္ဗာန်ပညာဟုဆိုသော ငြိယာငါးတန်တရားမှန်ကို ဆရာမဆို မိမိအလိုလို ကိုယ်တော်တိုင်သာလျှင် သိအမူဉာဏ်ဖြင့် မဖောက်မပြန်မှန်ကန်စွာ ထိုးထွင်း၍ သိမြင်တော်မူတတ်ပါပေတတ်သော sammāsambuddhassa ဒုက္ခသမုဒယနိရောဓနှင့် မဂ္ဂမည်သာလေးသစ္စာကို ဦးစွာပိုင်ပိုင်သိမြင်နိုင်၍ သုံးဆိုင်ဘိုလ်ကြီးများဝေနေကို မသွေကိုယ်တူသိစေတော်မူတတ်ပါပေတတ်သော sammāsambuddhassa သိစရာရှိသမျှတရားအောက်သုံးလုံးစုံကို အကုန်စင်ဆရာမဆို မိမိအလိုလို ကိုယ်တော်တိုင် သိအမူဉာဏ်ဖြင့် မဖောက်မပြန်မှန်ကန်စွာ ထိုးထွင်း၍ သိမြင်တော်မူတတ်ပါပေတတ်သော bhagavato ကာမရူပအရူပဟု ဘဝသုံးပါးဝတ်ရထား၌ ပြေးသွားစေတတ် ကျင်လည်စေတတ်နှင့် ကာမတဏှာ ဘဝတဏှာ ဝိဘဝတဏှာတည်းဟူသော တဏှာသုံးတန်းကိုလည်း ထွေးအောင်စွန့်ပယ်တော်မူတတ်ပါပေတတ်သော bhagavato ခန္ဓာမံ မိတ်စုမံ ကိလေသာမံ ဘိသင်္ခါရမံ ဒေဝဗုဒ္ဓမံတည်းဟူသော မံငါးပါးတို့ကိုလည်း ချိုးဖျက်ခုတ်ထွင်သုတ်သင်ရှင်းလင်းတော်မူတတ်ပါပေတတ်သော bhagavato indriya dhammā yattha thīti kāmā paññattā မည် ဘုန်းတော်ခြောက်လေးနှင့် ပြည့်စုံတော်မူတတ်ပါပေတတ်သော tassa tāti tassa lābha alābha စသည်ရှစ်တန်လောကရန်တို့ကြောင့် ဖောက်ပြန်တုန်လှုပ်ခြင်းမရှိ ပကတိတည်ကြည်သော တာတိဂုဏ်နှင့် ပြည့်စုံတော်မူတတ်ပါပေတတ်သော tassa tāti tassa လောကရန်ဓလိမုန်တိုင်း ဝှေ့လည်းမရွေ့မယိုင် ကျောက်စာတိုင်းသို့ ခိုင်ခိုင်ခံ့ခံ့တည်တံ့သော တာတိဂုဏ်နှင့် ပြည့်စုံတော်မူသော ထိုဘုန်းတော်ခြောက်ပါးသခင် သဗ္ဗညုရှင်တော်မြတ်ဘုရားအား မေ ဘုရားတပည့်တော်၏ နမော ကာယဝစီ မနော ခြေလက်ယက် အင်္စလီညွန့်လယို လက်အုပ်မိုး၍ ရှိခိုးရခြင်းသည် နမော ကိုယ်နှုတ်နှလုံးသုံးပါး ပြောင်းပြောမန်ကိုလျော့၍ ကထွတ်မြတ်နိုး လက်အုပ်မိုး၍ ရှိခိုးရခြင်းသည် အတ္တု ဘဝတု ကောင်းစွာမသွေ ဖြစ်ပါစေသတည်း။ Ye santā santacittā tisaraṇasaraṇā ettha lokantare vā, bhummābhummā ca devā guṇagaṇagaṇābyāvaṭā sabbakālaṃ, ete āyantu devā varakanakamaye merurāje vasanto, santo santosahetuṃ munivaravacanaṃ sotumaggaṃ. Ettha ဤစကြဝဠာ၌၎င်း၊ lokantare vā စကြဝဠာတစ်ပါး၌၎င်း၊ santā သူတော်ကောင်းဖြစ်ကုန်သော၊ santacittā ငြိမ်သက်သောစိတ်နှလုံးရှိကြကုန်သော၊ tisaraṇa သရဏ ရတနာသုံးပါးကိုသာ ကိုးကွယ်ရာရှိကြကုန်သော သဗ္ဗကာလံ ခါခပ်သိမ်း guṇagaṇagahabyāvaṭā ဂုဏ်အပေါင်းကိုရယူ၍နှင့် အားစိုက်ကြိုးပမ်းကြကုန်သော ဘုံမာမြေ၌ ဖြစ်ကုန်သော ယတေဝါစ အကြင်နတ်တို့သည်၎င်း၊ အဘုံမာမြေမှတပါး ကောင်းကင်တလွှား၌ ဖြစ်ကုန်သော ယတေဝါစ အကြင်နတ်ဗြဟ္မာတို့သည်၎င်း၊ ဝရကနဂမယီ မြတ်သောရွှေစင်ဖြင့် ပြည့်သော မေရုရာဇေ တောင်မင်းထွတ်ခေါင် မြင့်မိုရ်တောင်၌ ဝဿန္တော နေသော သန္တော သူတော်ကောင်းဖြစ်ကုန်သော ယောဒေဝစ အကြင် သိကြားနတ်မင်းသည်၎င်း အတ္တိ ရှိကုန်၏။ ဧတေဒေဝါ ထိုနတ်ဗြဟ္မာတို့သည် သန္တောသဟေတုံ နှစ်သက်ဝမ်းမြောက်ခြင်းအကြောင်းဖြစ်သော ဧကံ ကောင်းမြတ်သော မုနိဝရဝစနံ ဘုရားမြတ်၏စကားတရားတော်ကို သောတုံ နာယူခြင်းငှာ သမဂ္ဂံ အညီညွတ် အာယန္တု လာကြစေကုန်သတည်း။ သဗ္ဗေသူ စက္ကဝါလေသူ ယက္ခဒေဝစ ဗြဟ္မဏော ယံ အမေဟိ ကတံ ပုညံ သဗ္ဗသမ္ပတ္တိသာဓကံ သဗ္ဗေ တံ အနုမောဒိတွာ သမ္မဂါ သာသနေ ရတာ ပမာဒရဟိတာ ဟောန္တု အာရက္ခန္တု ဝိသေသတော။ သဗ္ဗေသူ အလုံးစုံကုန်သော စက္ကဝါလေသူ စัจ ဝဠာပေါင်း တိုက်တစ်သောင်းတို့နှင့် သဗ္ဗေ ခပ်သိမ်းကုန်သော ယက္ခစ ဘီလူတို့သည်၎င်း၊ ဒေဝစ နတ်တို့သည်၎င်း၊ ဗြဟ္မဏောစ ဗြဟ္မာတို့သည်၎င်း၊ အမေဟိ ငါတို့သည် သဗ္ဗသမ္ပတ္တိသာဓကံ အလုံးစုံသော စည်းစိမ်ချမ်းသာကို ပြည့်မြောက်စေတတ်သော ယံပုညံ အကြင်မကောင်းမှုကို၊ ယံပုညံ အကြင်ကောင်းမှုကို ကတံ ပြုအပ်ပြီ။ တံပုညံ ထိုကောင်းမှုကို အနုမောဒိတွာ ဝမ်းမြောက်ကြကုန်၍ သမဂ္ဂံ ညီညွတ်ကြကုန်လျက် သာသနေ ဘုရားအဆုံးအမ သာသနာတော်မြတ်၌ ရတာ ဝတ်လျောပျော်ပါ နှစ်ခြိုက်ကြကုန်သည် ဟောန္တု ဖြစ်ကြပါစေကုန်သတည်း။ ဝိသေသတော အထူးအားဖြင့် အာရက္ခန္တု လူသားတို့ကို ကွယ်ကာစောင့်ရှောက်မှု၌ ပမာဒရဟိတာ မေ့လျောခြင်းမှ ကင်းကြကုန်သည် ဟောန္တု ဖြစ်ကြပါစေကုန်သတည်း။ သာသနဿ စ လောကဿ ရုဒ္ဓိ ဘဝတု သဗ္ဗဒါ။ သာသနံ ပိ စ လောကဉ္စ ဒေဝါ ရက္ခန္တု သဗ္ဗဒါ။ သာသနဿ စ မြတ်စွာဘုရား သာသနာတော်၏၎င်း၊ လောကဿ စ သတ္တဝါပေါင်း၏၎င်း၊ သဗ္ဗဒါ ခပ်ခပ်သိမ်း ရုဒ္ဓိ တိုးတက်ကြီးပွားခြင်းသည် ဘဝတု ဖြစ်ပါစေသတည်း။ သာသနံ ပိ စ သာသနာတော်ကို၎င်း၊ လောကဉ္စ သတ္တဝါပေါင်းကို၎င်း၊ ဒေဝါ နတ်အများတို့သည် သဗ္ဗဒါ ခပ်ခပ်သိမ်း ရက္ခန္တု စောင့်ရှောက်ကြပါစေကုန်သတည်း။ သတ္တေ ဟောန္တု သုခီ သဗ္ဗေ ပရိဝါရေဟိ အတ္တနော။ အနီဃာ သုမနာ ဟောန္တု သဟ သဗ္ဗေဟိ ညာတိဘိ။ သဗ္ဗေ သတ္တဝါအလုံးစုံတို့သည် အတ္တနော မိမိ၏ ပရိဝါရေဟိ ခြွေရန်သင်းမင်းတို့နှင့် သတ္တေ အတူတကွ သုခီ ချမ်းသာခြင်းရှိကြကုန်သည် ဟောန္တု ဖြစ်ကြပါစေကုန်သတည်း။ သဗ္ဗေဟိ အလုံးစုံကုန်သော ညာတိဘိ အဆွေမျိုးတို့နှင့် သဟ အတူတကွ အနီဃာ ဆင်းရဲမရှိကြကုန်သည် သုမနာ နှစ်သက်ရွှင်လန်းစိတ်ချမ်းသာကြကုန်သည် ဟောန္တု ဖြစ်ကြပါစေကုန်သတည်း။ ရဇတော ဝါ ဆိုရတော ဝါ မနုဿတော ဝါ အမနုဿတော ဝါ ဧဂ္ဂိတော ဝါ ဥဒကတော ဝါ ပိသာဇတော ဝါ ခန္ဓုကတော ဝါ ကန္တကတော ဝါ နက္ခတ္တတော ဝါ ဇနပဒရောဂတော ဝါ အသဓမ္မတော ဝါ အသန္ဒိဋ္ဌိတော ဝါ အသပုရိသတော ဝါ စန္ဒဟတ္တိ အသမိဂဂေါဏ ကုက္ကုရ အဟိ ဝိစ္ဆိက မဏိ သပ္ပတီပိ အစ္ဆတိရစ္ဆာ သုဂရ မဟိသာ ယက္ခ ရက္ခသာဒိဟိ နာနာဘယတော ဝါ နာနာရောဂတော ဝါ နာနာဥပဒ္ဒဝတော ဝါ ရက္ခံ ဂဏ္ဍန္တု။ ရဇတော ဝါ မင်းဆိုးတို့မှ၎င်း၊ ဆိုရတော ဝါ ခိုးသူတို့မှ၎င်း၊ မနုဿတော ဝါ လူဆိုးတို့မှ၎င်း၊ အမနုဿတော ဝါ ဘီလူနတ်ဆိုးတို့မှ၎င်း၊ ဧဂ္ဂိတော ဝါ ဖျက်မီးတို့မှ၎င်း၊ ဥဒကတော ဝါ ဖျက်ရေတို့မှ၎င်း၊ ပိသာဇတော ဝါ မြေပုပ်ဘီလူတို့မှ၎င်း၊ ခန္ဓုကတော ဝါ သင်္ကုတ်ခလုတ်တို့မှ၎င်း၊ ကန္တကတော ဝါ ဆူးညှောင့်တို့မှ၎င်း၊ နက္ခတ္တတော ဝါ မကောင်းသောနက္ခတ်တို့မှ၎င်း၊ ဇနပဒရောဂတော ဝါ ဇနပုပ်နှင့်ဖြစ်သောရောဂါဆိုးတို့မှ၎င်း၊ အသဓမ္မတော ဝါ မသူတော်တို့၏အကျင့်တရားတို့မှ၎င်း၊ အသန္ဒိဋ္ဌိတော ဝါ မှားသောအယူတို့မှ၎င်း၊ အသပုရိသတော ဝါ သူယုတ်မာတို့မှ၎င်း၊ စန္ဒဟတ္တိ အသမိဂဂေါဏ ကုက္ကုရ အဟိ ဝိစ္ဆိက မဏိ သပ္ပတီပိ အစ္ဆတိရစ္ဆာ သုဂရ မဟိသာ ယက္ခ ရက္ခသာဒိဟိ ကြမ်းတမ်းသောဆင်၊ မြင်း၊ သမင်၊ နွား၊ ခွေး၊ မြွေ၊ ကင်းမြီးကောက်၊ မြွေဆိပ်၊ သစ်၊ ဝံ၊ အောင်၊ ဝက်၊ ကျွဲ၊ ဘီလူ၊ ရခိုင် အစရှိသည်တို့မှ၎င်း၊ နာနာဘယတော ဝါ ဘေးအမျိုးမျိုးတို့မှ၎င်း၊ နာနာရောဂတော ဝါ ရောဂါအမျိုးမျိုးတို့မှ၎င်း၊ nānāupaddavato vā အန္တရာယ်အမျိုးမျိုးတို့မှ၎င်း ārakkhaṃ ကာကွယ်စောင့်ရှောက်မှုကို gaṇhantu ယူကြစေကုန်သတည်း။ Yaṃ maṅgalaṃ dvādasāyusaṃ tiriyañcu sadevakā sattānaṃ nādhigacchanti ṭhāntiṃsa maṅgalaṃ. Desitaṃ devadevena sabbapāpavināsanaṃ sabbalokahitatthāya maṅgalaṃ taṃ bhaṇāma he. ဟေ အိုသူတော်ကောင်းတို့၊ sadevakā နတ်နှင့်တကွသောလူတို့သည် yaṃ maṅgalaṃ ယင်းမင်္ဂလာတရားတော်ကို dvādasāhi 12 နှစ်တို့တိုင်တိုင် cintayituṃ ကြံစည်တွေးတောကြလေကုန်မည်။ Sattānaṃ ချမ်းသာခြင်းအကြောင်းကောင်းမြတ်ပေးသော taṃ maṅgalaṃ ထိုမင်္ဂလာတရားတော်ကို nādhigacchanti မသိရှိနိုင်ကြလေကုန်။ Devadevena နတ်တို့ထက်နတ် အမြတ်ဆုံးဘုရားရှင်သည် sabbapāpavināsanaṃ အလုံးစုံသောမကောင်းမှုတို့ကိုပယ်ဖျောက်တတ်သော aṭṭhatiṃsa 38 ပါးလီဖြစ်သော yaṃ maṅgalaṃ ယင်းမင်္ဂလာတရားတော်ကို sabbalokahitatthāya အလုံးစုံသောသတ္တဝါပေါင်းရာအကျိုးစီးပွားအလို့ငှာ desitaṃ ဟောတော်မူအပ်ပြီ။ Taṃ maṅgalaṃ ထို 38 ဖြာမင်္ဂလာတရားတော်ကို mayaṃ ငါတို့သည် bhaṇāma ရွတ်ကြကုန်စို့။ Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Atha kho aññatarā devatā bhikkhuntāya rattiyā bhikkhuntaṃ kevalakappaṃ jetavanaṃ obhāsetvā yena bhagavā tenupasaṅkami, upasaṅkamitvā bhagavantamabhivādetvā ekamantaṃ aṭṭhāsi. Ekamantaṃ ṭhitā kho sā devatā bhagavantaṃ gāthāya ejjabhāsi. Bahū devā manussā ca maṅgalāni acintayuṃ, ākaṅkhamānā suttānaṃ brūhi maṅgalamuttamaṃ. Asevanā ca bālānaṃ paṇḍitānañca sevanā, pūjā ca pūjanīyānaṃ etaṃ maṅgalamuttamaṃ. Paṭirūpadesavāso ca pubbe ca katapuññatā, attasammāpaṇidhi ca etaṃ maṅgalamuttamaṃ. Bāhusaccañca sippañca vinayo ca susikkhito, subhāsitā ca yā vācā etaṃ maṅgalamuttamaṃ. Mātāpituupaṭṭhānaṃ puttadārassa saṅgaho, anākulā ca kammantā etaṃ maṅgalamuttamaṃ. Dānañca dhammacariyā ca ñātakānañca saṅgaho, anavajjāni kammāni etaṃ maṅgalamuttamaṃ. Āratī viratī pāpā majjapānā ca saṃyamo, appamādo ca dhammesu etaṃ maṅgalamuttamaṃ. Gāravo ca nivāto ca santuṭṭhī ca kataññutā, kālena dhammassavanaṃ etaṃ maṅgalamuttamaṃ. Khantī ca sovacassatā samaṇānañca dassanaṃ, kālena dhammasākacchā etaṃ maṅgalamuttamaṃ. Tapo ca brahmacariyañca ariyasaccāna dassanaṃ, nibbānasacchikiriyā ca etaṃ maṅgalamuttamaṃ. Phuṭṭhassa lokadhammehi cittaṃ yassa na kampati, asokaṃ virajaṃ khemaṃ etaṃ maṅgalamuttamaṃ. Etādisāni katvāna sabbatthamaparājitā, sabbattha sotthiṃ gacchanti taṃ tesaṃ maṅgalamuttamaṃ. Devaputtānaṃ etādisāni ဤဆိုခဲ့ပြီးသော 38 ပါးမင်္ဂလာတရားတို့ကို katvāna ပြုကျင့်ကုန်၍ sabbattha ခပ်သိမ်းသောရန်သူတို့နှင့် aparājitā အရှုံးမခံရအောင်နိုင်ကြကုန်၍ sabbattha နေရာခပ်သိမ်းတို့နှင့် sotthiṃ ချမ်းသာခြင်းသို့ gacchanti ရောက်ကြရကုန်၏။ Tesaṃ ထိုမင်္ဂလာမှုပြုကြသူတို့၏ taṃ ထို 38 ဖြာမင်္ဂလာသည် uttamaṃ ကောင်းမြတ်ပြီးသော maṅgalaṃ မင်္ဂလာတရားစင်စစ်ဖြစ်ပါပေသတည်း။ Paṇidhānato paṭṭhāya tathāgatassa dasa pāramiyo, dasa upapāramiyo, dasa paramatthapāramiyoti, samatiṃsa pāramiyo, pañca mahāpariccāge, lokattha cariyaṃ, ñātattha cariyaṃ, buddhattha cariyanti, tisso cariyāyo, pacchimabhave gabbhāvakkantiṃ jātiṃ abhinikkhamanaṃ padhānacariyaṃ bodhipallaṅke, māravijayaṃ sabbaññutañāṇappaṭivedhaṃ, dhammacakkapavattanaṃ navalokuttaradhammeti, sabbepime buddhaguṇe āvajjetvā, vesāliyā tīsu pākārantaresu tiyāmarattiṃ parittaṃ karonto, āyasmā ānandatthero viya kāruññacittaṃ upaṭṭhapetvā. ဟေ အိုသူတော်ကောင်းတို့၊ paṇidhānato ဒီပင်္ကရာဘုရားမြတ်တံ ဘုရားစုပန်သည်အခါမှ paṭṭhāya စပြု၍ Tathāgatassa မြတ်စွာဘုရား၏ dasa pāramiyo ca 10 ပါးသောပါရမီတို့၎င်း၊ dasa upapāramiyo ca 10 ပါးသောဥပပါရမီတို့၎င်း၊ dasa paramatthapāramiyo ca 10 ပါးသောပရမတ္ထပါရမီတို့၎င်း၊ iti ဤသို့ samatissa pāramiyo အမျှ 30 သောပါရမီတို့ကို၎င်း၊ pañcamahāparicchāge ငါးပါးသောစွန့်ခြင်းကြီးတို့ကို၎င်း၊ lokadasiriyaṃ သတ္တဝါများအကျိုးငှာကျင့်တော်မူခြင်း၎င်း၊ ñātadasiriyaṃ ဆွေမျိုးအများအကျိုးငှာကျင့်တော်မူခြင်း၎င်း၊ buddhadasiriyaṃ ဘုရားဖြစ်ရန်အကျိုးငှာကျင့်တော်မူခြင်း၎င်း၊ iti ဤသို့ တိဿ သုံးပါးကုန်သော siriyāya အကျင့်တို့ကို၎င်း၊ pacchimabhave ဘုရားဖြစ်မည့်နောက်ဆုံးဘဝ၌ gabbhavokkantiṃ မယ်တော်ဝမ်း၌ သက်ဆိုင် sandhi ယူတော်မူခြင်းကို၎င်း၊ jātiṃ ဖွားမြင်တော်မူခြင်းကို၎င်း၊ abhinikkhamanaṃ မြတ်သောတောထွက်တော်မူခြင်းကို၎င်း၊ padhānasiriyaṃ တုက္ကရစရိယာကျင့်တော်မူခြင်းကို၎င်း၊ bodhipallaṅke ဗောဓိပင်ခြေပလ္လင်ဘဝ၌ māravijayaṃ မၢၼ်ငါးပါးအောင်တော်မူခြင်းကို၎င်း၊ sabbaññutañāṇappaṭivedhaṃ သဗ္ဗညုတဉာဏ်ကို တိုတင်သိမြင်တော်မူခြင်းကို၎င်း၊ dhammacakkappavattanam ဓမ္မစကြာတရားဟောကြားတော်မူခြင်းကို၎င်း၊ nava ကိုးပါးကုန်သော lokuttaradhamme လောကုတ္တရာတရားတော်တို့ကို၎င်း၊ iti ဤသို့ sabbepi အလုံးစုံလျှင်ဖြစ်ကုန်သော ime buddhaguṇe ဤမြတ်စွာဘုရား၏ဂုဏ်တော်ကျေးဇူးတော်တို့ကို āvajjetvā ဆင်ခြင်တော်မူ၍၊ Vesāliyā ဝေသာလီပြည်၏ tesupākārantaresu တန်တိုင်သုံးတန်ကြားအရပ်တို့၌ tiyāmaṃ rattiṃ ညဉ့်သုံးရက်နိုးကာလပတ်လုံး parittaṃ ရတနာသုတ် ပရိတ်အရဟံတာကို ကရွန်တော်ပြုတော်မူသော āyasmā ānandatthero viya အရှင်အာနန္ဒမထေရ်ကဲ့သို့ kāruññacittaṃ သနားသောကရုဏာစိတ်ကို upaṭṭhapetvā ဖြစ်စေကြကုန်၍၊ koṭisatasahassesu cakkavāḷesu devatā, yassāṇaṃ paṭiggaṇhanti yañca vesāliyā pure, rogāmanussadubbhikkhasambhūtaṃ tividhaṃ bhayaṃ, khippamantaradhāpesi parittaṃ taṃ bhaṇāma he. Koṭisatasahassesu ခုတင်တစ်သိန်းကုန်သော cakkavāḷesu စကြဝဠာတိုက်တို့၌ devatā နတ်ဗြဟ္မာအပေါင်းတို့သည် yassā အကြင် ရတနာသုတ်ပရိတ်တော်၏ ānaṃ တန်ခိုး ānaṃ အရှိန်အဝါကို paṭiggaṇhanti ခံယူကြကုန်၏။ Yaṃ အကြင် ရတနာသုတ်ပရိတ်တော်သည် Vesāliyā ဝေသာလီမည်သော pure ပြည်၏ pure ပြည်၌ rogāmanussadubbhikkhasambhūtaṃ ရောဂါထူးခြားဘီလူးများနှင့် အစာရှားခြင်းကြောင့်ဖြစ်ပေါ်လာသော tividhaṃ သုံးပါးအပြားရှိသော bhayaṃ စဘေးကို၎င်း khippaṃ လျင်မြန်စွာ antaradhāpesi ကွယ်ပျောက်စေခဲ့ပြီ။ Taṃ parittaṃ ထိုရတနာသုတ်ပရိတ်တော်ကို mayā ငါတို့သည် bhaṇāma ရွတ်ကြကုန်စို့။ Yānīdha bhūtāni samāgatāni bhummāni vā yāni va antalikkhe, sabbeva bhūtā sumanā bhavantu athopi sakkacca suṇantu bhāsitaṃ. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni vā အကြင်နတ်တို့သည်၎င်း၊ antalikkhe ကောင်းကင်၌ယာနေဘူတာနေ ဝါ အကြင်နတ်တို့သည်၎င်း၊ samāgatāni စည်းဝေးရောက်လာကြကုန်၏။ Sabbeva အလုံးစုံသာလျှင်ဖြစ်ကုန်သော te bhūtā ထိုနတ်အများတို့သည် sumanā နှစ်သက်ရွှင်လန်းဝမ်းမြောက်ကြကုန်သည် bhavantu ဖြစ်ကြကုန်လော့။ Athopi ထိုမှတပါးလျှင် bhāsitaṃ ငါဘုရားတရားတော်ကို sakkacca အရိုအသေပြု၍ suṇantu နာယူကြကုန်လော့။ Tasmā hi bhūtā nisāmetha sabbe, mettaṃ karotha mānusiyā pajāya, divā ca ratto ca haranti ye baliṃ, tasmā hi ne rakkhatha appamattā. Bhūtā နတ်အများတို့ tasmā hi ထိုသို့တရားနာရန် ငါဘုရားတိုက်တွန်းတော်မူခဲ့သည်အဖြစ်ကြောင့်သာလျှင် tumhe သင်တို့သည် nisāmetha နားစွင့်ကြကုန်လော့။ Sabbe အလုံးစုံကုန်သော tumhe သင်တို့သည် mānusiyā pajāya လူသားများအပေါ်၌mettaṃ ချစ်မြတ်နိုးခြင်းကို karotha ပြုကြကုန်လော့။ Ye အကြင်လူတို့သည် divā ca နေ့အခါ၌၎င်း ratto ca ညဉ့်အခါ၌၎င်း baliṃ ပူဇော်ဖွယ်ရာကို haranti ဆောင်ယူပူဇော်ကြကုန်၏။ Tasmā hi ထိုကြောင့်ပင်လျှင် ne ထိုလူသားတို့ကို appamattā မမေ့မလျော့ကြကုန်ဘဲ rakkhatha စောင့်ရှောက်ကြကုန်လော့။ Yaṅkiñci vittaṃ idha vā huraṃ vā saggesu vā, yaṃ ratanaṃ paṇītaṃ na no samaṃ atthi tathāgatena, idampi buddhe ratanaṃ paṇītaṃ, etena saccena suvatthi hotu. Idha vā ဤလူပြည်၌၎င်း huraṃ vā နဂါးကလုံး စသည်ပြည်တစ်ပါး၌၎င်း Yaṃ kiñci အလုံးစုံသော vittaṃ ဥစ္စာရတနာသည် atthi ရှိ၏။ Saggesu vā နတ်ပြည် ဗြဟ္မာပြည်တို့၌၎င်း၊ paṇītaṃ ကောင်းမြတ်သော yaṃ yatanaṃ ရတနာသည် atthi ရှိပါပေ၏။ Ettha ဤရတနာတို့တွင် tathāgatena မြတ်စွာဘုရားနှင့် samaṃ တူညီသော ရတနာကား na no atthi မရှိသည်သာတည်း။ Buddhe မြတ်စွာဘုရား၌ idampi ratanaṃ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည်လေ့ paṇītaṃ ထူးမြတ်လှပါပေ၏။ Etena tissavasena ဤသစ္စာစကားကြောင့် suvatthi hotu သတ္တဝါတို့တွင် ချမ်းသာပါစေသတည်း။ Khayaṃ virāgamadhaṃ paṇītaṃ yadajjhagā saccammunisamāhito, na tena dhammena samatthi kiñci, idampi dhamme ratanaṃ paṇītaṃ, etena saccena suvatthi hotu. Samāhito အရိယာမဂ် သမာဓိဖြင့် တည်ကြည်သော စိတ်ရှိတော်မူသော saccamuni သာကီနွယ်ဖွား မြတ်ဘုရားသည် khayaṃ ကိလေသာ စုံကုန်ပျောက်ရာဖြစ်ပေသော virāgaṃ ရာဂအတွက် ပျောက်ပြဲကင်းရှင်းရာဖြစ်ပေသော amataṃ သေခြင်းမရှိသော paṇītaṃ မရောက်ရဲစေတတ် ကောင်းမြတ်လှစွာသော yaṃ အကျင့် နိဗ္ဗာနဓာတ်တရားမြတ်ကို ejjhagā ရတော်မူခဲ့ပေပြီ။ Tena dhammena ထိုနိဗ္ဗာနဓာတ်တရားမြတ်နှင့် samaṃ တူသော kiñci တစ်စုံတစ်ခုသော တရားမျိုးသည် na atthi မရှိတော့ပေ။ Dhamme နိဗ္ဗာန်တရားတော်၌ idampi ratanaṃ ဤရတနာဟု သိသာဖွယ်အကြောင်း ဂုဏ်တော်ပေါင်းသည်လေ့ paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတို့ ချမ်းသာပါစေသတည်း။ Yaṃ buddhaseṭṭho parivaṇṇayī suciṃ samādhimānantarikaññamāhu, samādhinā tena samo na vijjati, idampi dhamme ratanaṃ paṇītaṃ, etena saccena suvatthi hotu. Buddhaseṭṭho ဘုရားမြတ်သည် suciṃ ကိလေသာကင်း အလွန်သန့်ရှင်းစင်ကြယ်ပေထသော yaṃ samādhiṃ အကျင့် အရိယာမဂ် သမာဓိကို parivaṇṇayī အနည်းနည်း ထုတ်ဖော်ချီးကျူးတော်မူခဲ့လေပြီ။ Yaṃ samādhiṃ အကျင့် အရိယာမဂ် သမာဓိကိုပင် anantarikaṃ မိမိအခြားမဲ့ အကျိုးပေးတတ်သည့် anantarika သမာဓိဟူ၍လည်း āhu ဘုရားအစုစု မိန့်တော်မူကြကုန်ပြီ။ Tena samādhinā ထိုအရိယာမဂ် သမာဓိနှင့် samo တူညီသော သမာဓိမျိုးကား na vijjati မရှိတော့ပေ။ Dhamme အရိယာမဂ်တရားတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ကောင်း ဂုဏ်တော်ပေါင်းသည်လေ့ paṇītaṃ ထူးမြတ်လှပါပေ၏။ Etena saccavajjena ဤသစ္စာစကားကြောင့် suvatthi hotu သတ္တဝါတို့ ချမ်းသာပါစေသတည်း။ Ye puggalā aṭṭha sataṃ pasatthā cattāri etāni yugāni honti, te dakkhiṇeyyā sugatassa sāvakā, etesu dinnāni mahapphalāni, idampi saṅghe ratanaṃ paṇītaṃ, etena saccena suvatthi hotu. Sataṃ ဘုရားအစရှိသော သူတော်ကောင်းတို့သည် pasatthā ချီးမွမ်းကုန်သော ye puggalā အကြင် အရိယာပုဂ္ဂိုလ်တို့သည် aṭṭha ရှစ်ယောက်တို့သည် honti ဖြစ်ကုန်၏။ Etāni ထိုအရိယာပုဂ္ဂိုလ်တို့သည် cattāri yugāni မဂ်ဖိုလ်နှစ်လီအညီ တွဲကုံးလေးစုံတို့သည် honti ဖြစ်ကုန်၏။ Sugatassa မြတ်စွာဘုရား၏ sāvakā တပည့်သာဝကဖြစ်ကြကုန်သော ete puggalā ထိုအရိယာပုဂ္ဂိုလ်တို့သည် dakkhiṇeyyā ကံနှင့်အကျိုးမျှော်ကိုးရည်သံ အလှူကောင်းအလှူမှန်ကို ခံယူတော်မူထိုက်ကြပေကုန်၏။ Etesu ထိုအရိယာပုဂ္ဂိုလ်တို့၌ dinnāni လှူအပ်သမျှ အလှူဒါနတို့သည် mahapphalāni ကြီးကျယ်ဖွံ့ဖြိုးသည် အကျိုးရှိကြပေကုန်၏။ Saṅghe အရိယာသံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်တော်သည်လေ့ paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတို့ ချမ်းသာပါစေသတည်း။ Ye suppayuttā manasā daḷhena nikkāmino gotamasāsanamhi, te pattipattamattā vigayha laddhā mudhā nibbutiṃ bhuñjamānā. Idampi saṅghe ratanaṃ paṇītaṃ, etena saccena suvatthi hotu. Ye အကြင် ရဟန္တာ သခင်ရှင်သူမြတ်တို့သည် daḷhena မြဲမြံတည်တံ့သော manasā သမာဓိနှင့်ယှဉ်သော စိတ်ဓာတ်ဖြင့် suppayuttā လွန်စွာကြိုးစားအားထုတ်ကြကုန်သည်ဖြစ်၍၊ gotamasāsanamhi ဂေါတမဘုရားရှင်၏သာသနာတော်၌ nikkāmino ကိလေသာတို့မှ ကင်းကွာလွတ်မြောက်တော်မူကြကုန်၏။ Te ထိုရဟန္တာသခင်ရှင်သူမြတ်တို့သည် amataṃ နိဗ္ဗာန်တရားကို vigayha အာရုံယူလျက် သက်ရောက်ကြကုန်၍၊ mudhā တရွေးသားများ ပစ္စည်းမကုန်ကြရဘဲ၊ laddhā လိုရာခဏ အလွယ်ပင်ရတော်မူကြကုန်၍၊ nibbutiṃ ဖလသမၢပတ် အငြိမ့်တအရသာကို bhuñjamānā ခံစားကြကုန်လျက်၊ ပါဠိပါဒရဟတဘုသို့ ဆက်ရောက်ကြကုန်၏။ သံဃေ ရဟန်းသံဃာ ရဟန္တာသံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်ရှိသည်။ Paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Yathendakīlo paṭhaviṃ thito siyā, catubbi vātehi asampakampiyo, tathūpamaṃ sappurisaṃ vadāmi, yo ariyasaccāni avecca passati. Idaṃ me saṅghe ratanaṃ paṇītaṃ, etena tissena suvatthi hotu. ပထဝီ thito မြေ၌ဝင်ပြီး တည်၍နေသော indakīlo လွန်စွာမြဲမြံ တဂါးတိုင်သည် ဝတဂါးတိုင်ကို catubbi အရပ်လေးမျက်နှာတို့မှ vātehi လေပြင်းမုန်တိုင်းတို့သည် asampakampiyo မလှုပ်ရှားစေနိုင်သည် siyā yathā ဖြစ်ရပြီးသကဲ့သို့ yo sappuriso အကြင်သောတာပန်ပုဂ္ဂိုလ်မြတ်သည် ariyasaccāni အရိယသစ္စာတို့ကို avecca မဲ့ဉာဏ်ဖြင့် သက်၍ passati သိမြင်၏။ Taṃ sappurisaṃ ထိုသောတာပန်ပုဂ္ဂိုလ်ကို tathūpamaṃ ထိုတဂါးတိုင်ကြီးပမာ နှိုင်းခိုင်းစရာရှိသူဟူ၍ ahaṃ ငါဘုရားသည် vadāmi ဟောတော်မူ၏။ Saṅghe သောတာပန်သံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်ရှိသည်။ Paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Ye ariyasaccāni vibhāvayanti, gambhīrapaññena sudesitāni, kiñcāpi te honti bhusappamattā, na te bhavaṃ aṭṭhamamādiyanti. Idaṃ me saṅghe ratanaṃ paṇītaṃ, etena tissena suvatthi hotu. Ye အကြင် သဒ္ဓက္ကတု ပရမသောတာပန်ပုဂ္ဂိုလ်တို့သည် gambhīrapaññena နက်နဲသောဉာဏ်တော်ရှင် သဗ္ဗညုဘုရားရှင်သည် sudesitāni ကောင်းစွာဟောကြားတော်မူအပ်ကုန်သော ariyasaccāni အရိယသစ္စာတရားတို့ကို vibhāvayanti ကိုယ်သဏ္ဌာန်တွင် မဲ့ဉာဏ်ဖြစ်ပွားထင်ရှားအောင် ပြုတော်မူကြကုန်၏။ Te ထို သဒ္ဓက္ကတု ပရမသောတာပန်ပုဂ္ဂိုလ်တို့သည် bhusaṃ အလွန်အကဲ pamattā စည်းစိမ်ယစ်၍ မေ့လျော့ကြကုန်သည်။ Kiñcāpi honti အကယ်၍ကား ဖြစ်တတ်ကုန်သေး၏။ Tathāpi ထိုသို့ပင် မေ့လျော့ကြကုန်သော်လည်း te ထို သဒ္ဓက္ကတု ပရမသောတာပန်ပုဂ္ဂိုလ်တို့သည် aṭṭhamaṃ ရှစ်ကြိမ်မြောက်သော bhavaṃ ဘဝခန္ဓာကို na ādiyanti ယူရို့မရှိကြလေကုန်။ Saṅghe သောတာပန်သံဃာတော်၌ idampi ratanaṃ ဤရတနာဟု သိသာရတုံ ဂုဏ်ရှိသည်။ Paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Bahavo ca dassanasampadāya tayassu dhammā jahitā bhavanti, sakkāyadiṭṭhivicikicchitañca sīlabbataṃ vāpi yadatthi kiñci. Assa ထိုသောတာပန်ပုဂ္ဂိုလ်သည် dassanasampadāya သောတာပတ္တိမဂ်ဉာဏ်၏ပြည့်စုံခြင်းနှင့် bahavo အတူမကွာတပြိုင်နက်သာလျှင် sakkāyadiṭṭhi ca သက္ကာယဒိဋ္ဌိ၎င်း vicikicchitañca ဝိသိကိစ္ဆာ၎င်း sīlabbataṃ vāpi သီလပ္ပတ၎င်း iti ဤသို့ တယော သုံးပါးကုန်သော ဓမ္မ တရားတို့သည် jahitā အရှင်းအပြတ် ပယ်ရှားအပ်ကုန်သည် bhavanti ဖြစ်ကုန်၏။ Kiñci အချို့သော yaṃ အကြင် kilesā သည် atthi ရှိ၏။ Tampi ထိုကိလေသာအချို့ကိုလည်း jahitaṃ ပယ်အပ်ပေပြီ။ Catūhapāyehi ca vippamutto, sessābhiṭhānāni abhabbo kātuṃ. Idaṃ me saṅghe ratanaṃ paṇītaṃ, etena tissena suvatthi hotu. သော ထိုသောတာပန်ပုဂ္ဂိုလ်မြတ်သည် catūhapāyehi ca အပါယ်လေးဘုံတို့မှလည်း vippamutto လွတ်မြောက်ရပေပြီ။ Ca ခြောက်ပါးကုန်သော abhiṭhānāni ca ယုတ်ညင်းသောအကြောင်းစု အမှုအပြစ်တို့ကိုလည်း kātuṃ ပြုခြင်းငှာ abhabbo မထိုက်တော့ပေ။ Saṅghe သောတာပန်သံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်ရှိသည်။ Paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Kiñcāpi sokkaṃ mā karoti pāpakaṃ, kāyena vācā uda cetasā vā, abhabbo tassa paṭicchādāya, abhabbatā diṭṭhapadassa vuttā. Idaṃ me saṅghe ratanaṃ paṇītaṃ, etena tissena suvatthi hotu. သော ထိုသောတာပန်ပုဂ္ဂိုလ်မြတ်သည် kāyena vā ကိုယ်ဖြင့်သော်၎င်း၊ vācāya vā နှုတ်ဖြင့်သော်၎င်း၊ uda ထို့ပြင် cetasā vā စိတ်ဖြင့်သော်၎င်း၊ pāpakaṃ kammaṃ မကောင်းသောပြစ်မှုကို kiñcāpi karoti မသိခဲ့၍ မေ့လျော့သမှုပြုမိစေကာမူ။ သော ထိုသောတာပန်ပုဂ္ဂိုလ်မြတ်သည် tassa ထိုပြုမိသောအပြစ်ကို paṭicchādāya ဖုံးကွယ်ထိန်းဝှက်ခြင်းငှာ abhabbo မထိုက်တော့ပေ။ Diṭṭhāpatassa မဲ့ဖြင့်မြင်သည့်နိဗ္ဗာန်ရှိသော အရိယသောတာပန်ပုဂ္ဂိုလ်၏ appapattā မကောင်းအမှု ပြုမိသောအခါ ကွယ်ကာဖုံးမှု မပြုထိုက်သူ၏အဖြစ်ကို Buddha ရှင်တော်ဘုရားဟောကြားတော်မူအပ်ပေ၏။ Saṅghe သောတာပန်သံဃာတော်၌ idampi yatanaṃ ရတနာဟူသီသာယတုံ ဤဂုဏ်တော်သည်လီ paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေချမ်းသာပါစေသတည်း။ Vanābhaguṃpiyaṭṭha phussitagge gimhānamāse paṭhamasmiṃ gimhe tathūpamaṭṭhamavaraṃ ādesayī nibbānagāmiṃ paramaṃ hitāya. Idampi buddhe ratanaṃ paṇītaṃ etena tissena suvatthi hotu. Gimhānaṃ နွေလတို့တွင် paṭhamasmiṃ gimhe နွေဦးအစဖြစ်ပေသော māse တန်ခူးလ၌ phussitagge ကောင်းစွာပွင့်သည့် ခက်ဖျားစုံရှိပေသော vanābhaguṃpi တောအုပ်သည် sasirīko yathā ကျက်သရေရှိလေပြီ သကဲ့သို့ tathūpamaṃ သဒ္ဓါအနက်နှစ်ချက်စုံကာ ထိုတောအုပ်လင်းပုံပမာရှိပေသော nibbānagāmiṃ နိဗ္ဗာန်သို့ရောက်ကြောင်းဖြစ်သော dhammavaraṃ သုံးဘုံပိဋကတရားတော်မြတ်ကို paramaṃ hitāya နိဗ္ဗာနတ္တ အမြတ်ဆုံးအကျိုးစီးပွားအလို့ငှာ adesayī ဟောကြားတော်မူခဲ့ပေပြီ။ Buddhe မြတ်စွာဘုရား၌ idampi ratanaṃ ရတနာဟုသီသာယတုံ ဤဂုဏ်တော်သည်လီ paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတို့ချမ်းသာပါစေသတည်း။ Varo varaññū varado varāharo anuttaro dhammavaraṃ adesayī. Idampi buddhe ratanaṃ paṇītaṃ etena tissena suvatthi hotu. Varo စေထက်မြတ်သူ လူနာအမျှ လိုလားတောင့်တအပ်မြတ်တော်မူပေထသော varaññū အမြတ်ဆုံးမှ နိဗ္ဗာန်ကိုလီသိတော်မူထသော varado အမြတ်တရားကို ပေးသနားတော်မူတတ်ထသော varāharo ကျင့်စရာကောင်းရှေးဟောင်းလမ်းမြတ်ကို ယူဆောင်တော်မူတတ်ထသော anuttaro သာလွန်သူမထင် အမြတ်ဆုံးဘုရားရှင်သည် dhammavaraṃ တရားတော်မြတ်ကို adesayī ဟောကြားတော်မူခဲ့ပေပြီ။ Buddhe မြတ်စွာဘုရား၌ idampi ratanaṃ ဤရတနာ၏အပြင် နှစ်သက်ဖွယ်ဂုဏ်ရည်သည်လီ paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေချမ်းသာပါစေသတည်း။ Khīṇaṃ purāṇaṃ navaṃ natthi sambhavaṃ virattacittāyatike bhavasmiṃ te khīṇabījā avirūḷhichandā nibbanti dhīrā yathāyampadīpo. Idampi saṅghe ratanaṃ paṇītaṃ etena tissena suvatthi hotu. Yesaṃ khīṇāsavā နာကျင် ရဟန္တာ သခင်ရှင်သူမြတ်တို့အား purāṇaṃ ရှေးကံဟောင်းစု ကုသိုလ်အကုသိုလ်သည် khīṇaṃ သတ္တိကင်းခြင်း ကုန်ပျောက်ခဲ့ရပေပြီ။ Navaṃ အသစ်ဖြစ်သောကံသည်လီ natthi sambhavaṃ ထင်ရှားဖြစ်ပေါ်ခြင်းငှာလျှင် မရှိတော့ပေ။ Āyatike bhavasmiṃ နောင်ဖြစ်ရမည်ဘဝအသစ်၌ virattacittā တွယ်တာမက်မောခြင်းကင်းသောစိတ်ရှိတော်မူကြကုန်၏။ Te khīṇāsavā ထိုရဟန္တာသခင်အရှင်သူမြတ်တို့သည် khīṇabījā ကုန်ပြီးသော paṭisandhi မျိုးစေ့ရှိတော်မူကြကုန်၏။ Avirūḷhichandā ဘဝဆက်တည် စည်ပင်ရေးဝေတွယ်တာသောဆန္ဒရှိတော်မမူကြလေကုန်။ Ayampadīpo ဤဆီမီးသည် nibbāti ယထာ ငြိမ်းလေပြီသကဲ့သို့ dhīrā ပညာရှိအစစ်ဖြစ်တော်မူကြကုန်သော te khīṇāsavā ထိုရဟန္တာသခင်အရှင်သူမြတ်တို့သည် nibbanti သံသရာစက်ရဟအဆက်ပြတ်၍ စပ်စုံရုပ်သိမ်းချုပ်ငြိမ်းတော်မူကြလေကုန်၏။ Saṅghe ရဟန္တာသံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်ရည်သည်လီ paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေချမ်းသာပါစေသတည်း။ Yānīdha bhūtāni samāgatāni bhummāni vā yāni va antalikkhe tathāgataṃ devamanussapūjitaṃ buddhaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni ဝါခြင်းနတ်တို့သည်၎င်း၊ antalikkhe ကောင်းကင်၌ yāni bhūtāni ဝါခြင်းနတ်တို့သည်၎င်း၊ samāgatāni စုဝေးရောက်လာကြကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများလေးစားကောရောပူဇော်အပ်ပေသော tathāgataṃ တထာဂတမြည်တော်ရှိသော buddhaṃ မြတ်စွာဘုရားကို namassāma ရှိခိုးကြပါကုန်၏။ Suvatthi hotu သတ္တဝါတွေချမ်းသာပါစေသတည်း။ Yānīdha bhūtāni samāgatāni bhummāni vā yāni va antalikkhe tathāgataṃ devamanussapūjitaṃ dhammaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni ဝါခြင်းနတ်တို့သည်၎င်း၊ antalikkhe ကောင်းကင်၌ yāni bhūtāni ဝချင် နတ်တို့သည်၎င်း samāgatāni စုဝေးရောက်လာကြကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများ လေးစားကောင်းရောင်းပူဇော်အပ်ပေသော tathāgataṃ တထာဂတအမည်တော်ရှိသော dhammaṃ တရားတော်မြတ်ကို namassāma ရှိခိုးကြပါကုန်၏။ Suvatthi hotu သတ္တဝါတို့၏ ချမ်းသာပါစေတည်း။ Yānīdha bhūtāni samāgatāni bhummāni vā yāni va antalikkhe, tathāgataṃ devamanussapūjitaṃ saṅghaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni ဝချင် နတ်တို့သည်၎င်း၊ antalikkhe ကောင်းကင်၌ yāni bhūtāni ဝချင် နတ်တို့သည်၎င်း၊ samāgatāni စုဝေးရောက်လာကြပေကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများ လေးစားကောင်းရောင်းပူဇော်အပ်ပေသော tathāgataṃ တထာဂတအမည်တော်ရှိသော saṅghaṃ သံဃာတော်မြတ်ကို namassāma ရှိခိုးကြပါကုန်၏။ Suvatthi hotu သတ္တဝါတို့၏ ကိုယ်စိတ်နှစ်ဖြာ ချမ်းသာကြပါစေတည်း။ Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. ဟေဵ အိုသူတော်ကောင်းတို့ yassa ပရိတ္တဿ အကြင် မေတ္တာသုတ် ပရိတ္တော ānubhāvato အစွမ်းရှိန်ဆုံး အာနုဘော်ကြောင့် yakkha နတ်အများတို့သည် bhīsanaṃ ကြောက်မက်ဖွယ် အာရုံမျိုးစုံကို neva dassenti မပြဝံ့ကြလေကုန်။ Yamhi ceva အကြင် မေတ္တာသုတ် ပရိတ္တော ၌သာလျှင် rattindiva နေ့ညမပြတ် အခါခပ်သိမ်း atandito ပျင်းရိခြင်းအလျဉ်မရှိဘဲ anuyuñjanto ဖန်တလဲလဲ စွဲမြဲရွတ်ပွားအားထုတ်သောသူသည် sukhaṃ ချမ်းချမ်းသာသာ supati အိပ်စက်ရပေ၏။ Sutto အိပ်ပျော်သည်ရှိသော် kiñci တစ်စုံတစ်ခုသော pāpaṃ စ အိပ်မက်ဆိုးကိုလည်း na passati မမြင်မက်ရ။ Evamādiguṇūpetaṃ ဤသို့အစရှိသော အကျိုးဂုဏ်အင်အာနိသင်နှင့်ပြည့်စုံပေသော taṃ parittaṃ ထိုမေတ္တာသုတ်ပရိတ္တောကို mayaṃ ငါတို့သည် bhaṇāma ရွတ်ပွားကြပါကုန်စို့။ Karaṇīyamatthakusalena yatatthattaṃ paṭambhisamecca, sekko ujū ca suhujū ca suvaco cassa mudu anatimānī. Santussako ca subharo ca appakicco ca sallahukayo hoti. Santindriyo ca nipako ca appagabbho kulesv ananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā, dīghā vā ye vā mahantā majjhimā rassakā aṇukathūlā, diṭṭhā vā ye vā adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci naṃ kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ, uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatassa vitamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyyaṃ punaretīti. Sabbāsīvisajātīnaṃ dibbamantāgadaṃ viya, yaṃ nāseti visaṃ ghoraṃ sesañcāpi parissayaṃ. Āṇākkhettamhi sabbattha sabbadā sabbapāṇinaṃ, sabbasopi nivāreti parittaṃ taṃ bhaṇāma he. ဟေဵ အိုသူတော်ကောင်းတို့ dibbamantāgadaṃ နတ်မှန်တနတ်စေ့ဝါသည် sabbāsīvisajātīnaṃ လျင်သောအဆိပ်ရှိသော မြွေမျိုးမှန်သမျှတို့၏ ghoraṃ ပြင်းထန်လှစွာသော visaṃ အဆိပ်ကို nāseti viya လျင်ပျောက်ပြေပျက်စီးစေတတ်လေပြီသကဲ့သို့ tattha ထိုအတူ yaṃ parittaṃ အကြင် ခန္ဓာသုတ် ပရိတ္တောသည် sabbadā အလုံးစုံသော āṇākkhettamhi အာဏာခေတ်အတွင်း၌ sabbapāṇinaṃ အလုံးစုံသောသတ္တဝါတို့၏ ghoraṃ ပြင်းထန်လှစွာသော visaṃ အဆိပ်ကို၎င်း၊ sesaṃ အဆိပ်မှကျွင်းသော parissayañcāpi ဘေးရန်အမျိုးမျိုးကို၎င်း sabbadā ခါခပ်သိမ်း sabbasopi အကြွင်းမဲ့ထင်အကုန်ပင် nivāreti မြစ်တားပယ်ရှားနိုင်ပေ၏။ Taṃ parittaṃ ထိုခန္ဓာသုတ်ပရိတ္တောကို mayaṃ ငါတို့သည် bhaṇāma ရွတ်ဖတ်ကြပါကုန်စို့။ Virūpakkhehi me mettambusekaṃ erāpathehi me, chabyāputtehi me mettambusekaṃ kaṇhāgotamakehi ca, Appaṭighehi me mettaṃ, mettaṃ dvipaṭighehi me. Catuppadehi me mettaṃ, mettaṃ bahuppadehi me. Mā maṃ appaṭigho hīti, mā maṃ hīti dvipaṭigho, mā maṃ catuppado hīti, mā maṃ hīti bahuppado. Sabbe sattā sabbe pāṇā sabbe bhūtā ca kevalā, sabbe bhadrāni passantu mā kiñci pāpamāgamā. Appamāṇo buddho, appamāṇo dhammo, appamāṇo saṅgho, pamāṇavantāni siriṃsapāni, ahi vicchikā satapadī uṇṇānābhī sarabū mūsikā. Katā me rakkhā, katā me parittaṃ, paṭikkamantu bhūtāni. So ahaṃ namo bhagavato, namo sattannaṃ sammāsambuddhānaṃ. Puriṭaṃ bodhisambhāre nibbaṭaṃ morayoniyaṃ, yena saṃvihitā rakkhamā sataṃ vanesarā. Sirasā vāyamantāpi neva dakkhiṃsu gaṇhituṃ, brahmamantanti akkhātaṃ parittaṃ taṃ bhaṇāma he. ဟေ အို သူတော်ကောင်းတို့၊ ဗောဓိသမ္ဘာရေ သဗ္ဗညုတဉာဏ် ရရန် ထောက်ကူပါရမီ အဆောက်အဦးတို့ကို pūrentaṃ ပြည့်ခြင်း ဆည်းပူးတော်မူတတ်သော morayoniyaṃ ဥဒေါင်းမျိုး nibbaṭaṃ ဖြစ်တော်မူသော yena parittena အကြင် မောရသုတ် ပရိတ်တော်ဖြင့် saṃvihitā rakkhaṃ ကောင်းစွာပြု စီရင်အပ်သည့် စောင့်ရှောက်ကာကွယ်မှုရှိတော်မူသော mahāsataṃ ဘုရားအလောင်း ဦးရွှေဥဒေါင်းမင်းကို vanesarā 83 မုဆိုးတို့သည် cirasā နှစ်ပေါင်း 700 ရှိမြင့်ကြာအောင် vāyamantāpi ဖမ်းမိဖို့ရန် ကြိုးစားကြပါကုန်သော်လည်း gaṇhituṃ လက်ရဖမ်းယူခြင်းငှာ neva dakkhiṃsu မတတ်နိုင်ကြကုန်သည်သာလျှင်တည်း။ Brahmamantanti ဗြဟ္မမန္တန် ထူးမြတ်သောမန္တန်တော်ဟူ၍ akkhātaṃ ရှင်တော်ဘုရား ချီးကျူးမြွက်ကြားတော်မူအပ်သော taṃ parittaṃ ထိုမောရသုတ် ပရိတ်တော်ကို mayaṃ ငါတို့သည် bhaṇāma ရွတ်ဖတ်ကြပါကုန်စို့။ Udetayaṃ cakkhumā ekarājā harissavaṇṇo paṭhavippabhāso. Taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu divasaṃ. Ye brāhmaṇā vedagu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro carati esanā. Apetayaṃ cakkhumā ekarājā harissavaṇṇo paṭhavippabhāso. Taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu rattiṃ. Ye brāhmaṇā vedagu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro vāsamakappayī. Pūrentaṃ bodhisambhāre nibbaṭaṃ vuṭṭhajātiyaṃ, yassa tejena dāvaggi-mahāsataṃ viviccayī. Therassa sāriputtassa lokanāthena bhāsitaṃ, kappaṭṭhāye mahātejaṃ parittaṃ taṃ bhaṇāma he. ဟေ အို သူတော်ကောင်းတို့၊ ဗောဓိသမ္ဘာရေ သဗ္ဗညုတဉာဏ် ရရန် ထောက်ကူပါရမီ အဆောက်အဦးတို့ကို pūrentaṃ ဖြည့်ခြင်း ဆည်းပူးတော်မူသော vuṭṭhajātiyaṃ ငုံအမျိုး၌ nibbaṭaṃ ဖြစ်တော်မူရသော mahāsataṃ ဘုရားအလောင်းငုံမင်းကို yassa parittassa အကြင် ဝတ္တသုတ် ပရိတ်တော်၏ tejena အစွမ်းအာနုဘော်ကြောင့် dāvaggi တောမီးသည် vivijji ရှောင်ကွင်းရလေပြီ။ Sāriputtassa သာရိပုတ္တရာ အမည်တော်ရှိသော therassa မထေရ်မြတ်အား lokanāthena လောကသားတို့၏ အားထားကိုးကွယ်ရာ မြတ်စွာဘုရားသည် bhāsitaṃ ဟောတော်မူအပ်သော kappaṭṭhāye တကမ္ဘာလုံး ဆက်မပြတ်အရှိ တည်သောသဘောရှိပေသော mahātejaṃ ကြီးမားသော အစွမ်းအာနုဘော်ရှိပေသော taṃ parittaṃ ထိုဝတ္တသုတ် ပရိတ်တော်ကို mayaṃ ငါတို့သည် bhaṇāma ရွတ်ကြကုန်စို့။ Punaparaṃ yathā homi magadhe vuṭṭhapottako, ajātapakkho taruṇo mantabittikulavake, mukhatuṇḍakena haritvā mātā posayati mamaṃ, tassa bhaddena jīvāmi natthi me kāyikaṃ balaṃ. Saṃvattare gehassamaye dvatthahopādhipati, upakessati amhākaṃ pāvako kaṇhavuṭṭhani. Dhammadhamā iti evaṃ saddhāyanto mahāsikhī, anupubbena jāpento aggi mama upagami. Aggivegabhayāpitā tathitā mātā pitā mama. Kulāvake maṃ sādhetvā attānaṃ parimocayuṃ. Padīpake pajahāmi natthi me kāyakaṃ balaṃ. Sohaṃ akatiko tattha evaṃ cintethahaṃ tadā. Ye cāhaṃ upaddaveyyaṃ bhīto tathitha vedito, te maṃ ohāya pakkaṇṇā kathaṃ me esa kātave. Atthi loke sīlaguṇo tissanto seyyanuddayā, tena tissena kāhāmi tissakiriyamuttamaṃ. Āvajjetvā dhammabalaṃ dhāretvā pubbake jine, tissabalamavassāya tissakiriyamakāsahaṃ. Santi pakkhā apattanā santi pādā avañcanā, mātā pitā ca nikkhantā jātaveda paṭikkama. Saha tisse kate me sammā pajalito sikhī, vijjeti soḷasa karīsāni udakaṃ patvā yathā sikhī, tissena me samo natthi esā me tissapāramī. Yaṃ antalikkhepi pāṇino, patiṭṭhamadhigacchanti bhūmiyaṃ viya sabbadā. Sabbupaddavajālamhā yakkhacorādisambhavā, gaṇanā ca muttānaṃ parittaṃ taṃ bhaṇāma he. ဟေ အို သူတော်ကောင်းတို့၊ yassa parittassa အကြင် တစ်ချက်ကသို့ ပရိတ်တော်ကို anussaraṇenapi အောက်မေ့ယုံများဖြင့်သော်လည်း pāṇino သတ္တဝါတို့သည် antalikkhe ကောင်းကင်၌သောဖြင့် bhūmiyaṃ viya မြေပေါ်၌ကဲ့သို့ sabbadā ခပ်သိမ်းသော အခြင်းအရာအားဖြင့် patiṭṭhaṃ ထောက်ရတည်ရာ မည်ရာကို adhigacchanti ရရှိကြလေကုန်၏။ Yakkhacorādisambhavā ဘီလူးခိုးသူစသည်တို့ကြောင့် ဖြစ်ပေါ်လာကုန်သော sabbupaddavajālamhā ဘေးရန်ခပ်သိမ်းပိုက်ကုံတွင်မှ muttānaṃ လွတ်မြောက်ကြရသူတို့၏ gaṇanā ca အရေအတွက်သည်လည်း natthi မရှိတော့ပါပေ။ Taṃ parittaṃ ထိုတစ်ချက်ကသို့ ပရိတ်တော်ကို mayaṃ ငါတို့သည် bhaṇāma ရွတ်ကြပါကုန်စို့။ Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Tatra kho bhagavā bhikkhū āmantesi bhikkhavoti. Bhadanteti te bhikkhū bhagavato paccassosuṃ. Bhagavā etadavoca. Khutā pubbaṃ bhikkhave devāsurasaṅgāmo samupabyūḷho ahosi. Atha kho bhikkhave sakko devānamindo deve tāvatiṃse āmantesi. Sace mārisā devānaṃ saṅgāmagatānaṃ uppajjeyya bhayaṃ vā chambhitattaṃ vā lomahaṃso vā, mameva tasmiṃ samaye dhajaggaṃ ullokeyyātha. Mamaṃ hi vo dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissati. No ce me dhajaggaṃ ullokeyyātha, atha pajāpatissa devarājassa dhajaggaṃ ullokeyyātha. Pajāpatissa hi vo devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissatīti. No ce pajāpatissa devarājassa dhajaggaṃ ullokeyyātha, atha varuṇassa devarājassa dhajaggaṃ ullokeyyātha. Varuṇassa hi vo devarājassa dhajaggaṃ ullokayataṃ yaṃ, īsānassa hi vo devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissatīti. Taṃ kho pana bhikkhave sakkassa vā devānamindassa dhajaggaṃ ullokayataṃ, pajāpatissa vā devarājassa dhajaggaṃ ullokayataṃ, varuṇassa vā devarājassa dhajaggaṃ ullokayataṃ, īsānassa vā devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyethāpi no pahīyetha. Taṃ kissa hetu? Sakko hi bhikkhave devānamindo avītarāgo avītadoso avītamoho bhīru chambhī utrāsī palāyīti. Ahañca kho bhikkhave evaṃ vadāmi. Sace tumhākaṃ bhikkhave araññagatānaṃ vā rukkhamūlagatānaṃ vā suññāgāragatānaṃ vā uppajjeyya bhayaṃ vā chambhitattaṃ vā lomahaṃso vā, mameva tasmiṃ samaye anussareyyātha. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū. anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Dhammaṃ yo bhikkhave anussarataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissati. No ce dhammaṃ anussareyyātha, atha saṅghaṃ anussareyyātha. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Saṅghaṃ hi vo bhikkhave anussarataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissati. Taṃ kissa hetu tathāgato hi bhikkhave arahaṃ sammāsambuddho vītarāgo vītadoso vītamoho abhīru acchambhī anutrāsī apalāyīti. Idamavoca bhagavā. Idamavadavāna sugata athāparaṃ etadavoca satthā. Araññe rukkhamūle vā suññāgāre va bhikkhavo, anussareyyātha sambuddhaṃ bhayaṃ tumhākanussiyā. No ce buddhaṃ sareyyātha lokacetaṃ narāsabhaṃ, atha dhammaṃ sareyyātha niyyānikaṃ sudesitaṃ. No ce dhammaṃ sareyyātha niyyānikaṃ sudesitaṃ, atha saṅghaṃ sareyyātha puññakkhettaṃ anuttaraṃ. Evaṃ buddhaṃ sarantānaṃ dhammaṃ saṅghañca bhikkhavo, bhayaṃ vā chambhitattaṃ vā lomahaṃso na hessati. Bhikkhavo ရဟန်းတို့ ဧဝံ ဤငါးပါး ညွှန်ကြားတော်မူသည့်အတိုင်း buddhañca ငါဘုရားကို၎င်း၊ dhammañca တရားတော်မြတ်ကို၎င်း၊ saṅghañca သံဃာတော်မြတ်ကို၎င်း၊ sarantānaṃ အမှတ်တရ အောက်မေ့ကြကုန်သော သင်တို့အား bhayaṃ vā ကြောက်လန့်ခြင်းသည်၎င်း၊ chambhitattaṃ vā ကိုယ်တုန်လှုပ်ခြင်းသည်၎င်း၊ lomahaṃso vā ကျိတ်စည်ထခြင်းသည်၎င်း၊ na hessati ဖြစ်လိမ့်မည်မဟုတ်တော့ပေ။ Appasannehi nāthassa sāsane sādhusammate, amanussehi caṇḍehi sadā kibbisakāribhi, parisānaṃ ca dassānaṃ ahiṃsāya ca guttiyā, yaṃ deseti mahāvīro parittaṃ taṃ bhaṇāma he. ဟေ အိုသူတော်ကောင်းတို့၊ nāthassa မြတ်စွာဘုရား၏ sādhusammate အကောင်းအမြတ်ဟု သမုတ်အပ်ပေသော sāsane ဘုရားရှင်သာသနာတော်မြတ်၌ appasannehi မကြည်ညိုကြကုန်သော၊ caṇḍehi ကြမ်းတမ်းကုန်သော သရ အခ ခပ်သိမ်း kibbisakāribhi မကောင်းမှုကို ပြုလေ့ရှိကုန်သော amanussehi ဘီလူတို့သည်၊ catassānaṃ လေးပါးကုန်သော parissānaṃ ပရိစ္ဆာန်တို့ကို ahiṃsāya ca မညှဉ်းဆဲခြင်းငှါ၎င်း၊ guttiyā ca ကာကွယ်စောင့်ရှောက်ခြင်းငှါ၎င်း၊ mahāvīro ဝီရိယကြီးမား မြတ်စွာဘုရားသည်၊ yaṃ parittaṃ အကြင် ādānāti ယသို့ ပရိတ်တော်ကို deseti ဟောတော်မူခဲ့ပေပြီ။ Taṃ parittaṃ ထို ādānāti ယသို့ ပရိတ်တော်ကို mayaṃ ငါတို့သည် bhaṇāma ရွတ်ကြပါကုန်စို့။ Vipassissa ca namatthu cakkhumantassa sirīmato, sikhissapi ca namatthu sabbabhūtānukampino, vessabhussa ca namatthu nhātakassa tapassino, namatthu kakusandhassa mārasenāpamaddino, koṇāgamanassa namatthu brāhmaṇassa vusīmato, kassapassa ca namatthu vippamuttassa sabbadhi, aṅgīrasassa ca namatthu saccapputtassa sirīmato, yo imaṃ dhammaṃ deseti sabbadukkhāpanūdanaṃ. Ye cāpi nibbutā loke yathābhūtaṃ vipassisuṃ, te janā apisuṇātha mahantā vītasāradā. Hitaṃ devamanussānaṃ yaṃ namassanti gotamaṃ, vijjācaraṇasampannaṃ mahantaṃ vītasāradaṃ. Etasiñce ca sambuddhā anekasatakoṭiyo, sabbe buddhā samasamā sabbe buddhā mahiddhikā, sabbe dasabalūpetā vāsavanesīupāgatā, sabbe te paṭijānanti āsabhaṃ ṭhānamuttamaṃ. Cakkhumantassa စက္ခုငါးတန် ဉာဏ်အမြင်မျိုး ရှိတော်မူသော သီရိမော်တော် ဘုန်းကျက်သရေရှိတော်မူသော ဝိပတ်သိသာဇာ ဝိပဿိမည်တွင် ရှင်တော်မြတ်ဘုရားအားလည်း မေ ကျွန်ုပ်၏ နမော ရှိခိုးခြင်းသည် အတူဖြစ်ပါစေသတည်း။ သဗ္ဗဗုဒ္ဓါနုကမ္ပိနော အလုံးစုံသောသတ္တဝါတို့ကို အစဉ်သဏ္ဍာန်စောင့်ရှောက်တော်မူတတ်သော သိခိသာပိဇာ သိခိတွင်မည် ဘုရားရှင်ကိုယ်တော်မြတ်အားလည်း မေ ကျွန်ုပ်၏ နမော ရှိခိုးခြင်းသည် အတူဖြစ်ပါစေသတည်း။ နာတကသံ မဲအရဟတ် ရေစင်မြတ်ဖြင့် ဆေးအပ်ပြီးသည့် ကိလေသာရှိတော်မူထသော၊ tapassino ချီးမွမ်းတိုက်ပြီး အကျင့်မြတ်ရှိတော်မူထသော vessabhuttassa vessabhuttassa ဝဿဘူမည် တွင်းရှင်တော်မြတ်ဘုရားအားလီ မေကျွန်ုပ်၏ namo ရှိခိုးခြင်းသည် အတ္ထု ဖြစ်ပါစေတည်း။ Mārasenappamaddino မရ်စစ်သည်တစ်သင်းကို နှိမ်နင်းဖျက်ဆီးတော်မူတတ်သော Kakusandhassa ကကုသန္ဓမည် တွင်းရှင်တော်မြတ်ဘုရားအားလည်း မေကျွန်ုပ်၏ namo ရှိခိုးခြင်းသည် အတ္ထု ဖြစ်ပါစေတည်း။ Brāhmaṇassa မေတ္တာပယ်ရှားအပ်သည့် မကောင်းမှုရှိ၍ visuddhi ဗြဟ္မနဖြစ်တော်မူထသော vusīmato ကျင့်သုံးခဲ့ပြီးသည့် အရိယာမဂ်အကျင့်မြတ်ရှိတော်မူထသော Koṇāgamanassa ကောဏဂမနမည် တွင်းရှင်တော်မြတ်ဘုရားအားလည်း မေကျွန်ုပ်၏ namo ရှိခိုးခြင်းသည် အတ္ထု ဖြစ်ပါစေတည်း။ Sabbadhi ကိလေသာခပ်သိမ်းတို့မှ vippamuttatha အရှင်းကျွတ်၍ ကင်းလွတ်တော်မူပြီးဖြစ်တော်မူသော Kassapassa ကဿပတွင် ဘုရားရှင်ကိုယ်တော်မြတ်အားလည်း မေကျွန်ုပ်၏ namo ရှိခိုးခြင်းသည် အတ္ထု ဖြစ်ပါစေတည်း။ Yo အကြင် သာဂိမင်းသာ ဂေါတမရှင်တော်မြတ်ဘုရားသည် sabbadukkhapanūdanaṃ ဒုက္ခခပ်သိမ်းငြိမ်းစေပြီး ရှောင်ပယ်နှုတ်ကြောင်းဖြစ်သော imaṃ dhammaṃ ဤတရားမြတ်ဒေသနာတော်ကို တည်သေးသည် ဟောတော်မူခဲ့ပြီးပြီ Aṅgīrasassa ကိုယ်အင်္ဂါမှ ဖြာဖြာရွှန်းလဲထွက်သော ရောင်ခြည်ရှိတော်မူသော sirīmato ကျက်သရေရှင်ဖြစ်တော်မူသော tassa သစ္စ buddhassa ထိုသာဂိဝင်းမင်းသား ဂေါတမရှင်တော်မြတ်ဘုရားအား မေ ကျွန်ုပ်၏ namo ရှိခိုးခြင်းသည် အတ္ထု ဖြစ်ပါစေတည်း။ Loke လောကသုံးခွင်ပုံပြင်၌ ye cāpi janā အကြင်ရဟန္တာသခင် ပုဂ္ဂိုလ်သူမြတ်တို့သည် nibbutā kilesā ဟု အပူငြိမ်းတော်မူကြကုန်သည်ဖြစ်၍ yathābhūtaṃ အဟုတ်အမှန်အတိုင်း vipassitaṃ ထူးသောဉာဏ်အရ သိတော်မူကြကုန်ပြီ။ Te janā ထိုရဟန္တာပုဂ္ဂိုလ်တို့သည် apisuṇā ချောပြစ်ဂုဏ်တည်ခြင်းမရှိကြလေကုန်။ Mahantā သီလစသည်ဂုဏ်ကြီးတွေစုံ မြတ်တော်မူကြကုန်၏။ Vītatāratā အရှင်းကင်းသည့် ကြောက်ရွံ့ခြင်းရှိတော်မူကြကုန်၏။ Te janā ထိုရဟန္တာပုဂ္ဂိုလ်တို့သည် devamanussānaṃ နတ်လူတို့၏ hitaṃ အကျိုးစီးပွားကို ပြုတော်မူတတ်သော vijjācaraṇasampannaṃ ဝိဇ္ဇာဉာဏ်အကျင့်စရဏနှင့် ပြည့်ဝကုံလုံးတော်မူသော mahantaṃ ဂုဏ်ပေါင်းညွန့်လူမြတ်တော်မူသော vītatāratāṃ အရှင်းကင်းသည့် ကြောက်ရွံ့ခြင်းရှိတော်မူသော Gotamaṃ ဂေါတမရှင်တော်မြတ်ဘုရားကို namassanti ရှိခိုးကြကုန်၏။ Tepi ထိုရဟန္တာသခင်ရှင်သူမြတ်တို့အားလည်း မေကျွန်ုပ်၏ namo ရှိခိုးခြင်းသည် အတ္ထု ဖြစ်ပါစေတည်း။ Itisambuddhassa ထိုဝိပဿိအမည်ရှိသော itisambuddhassa ထိုဝိပဿိအစရှိသော ဘုရားမြတ်ခုနှစ်ဆူတို့သည်၎င်း၊ အင်္ဂီဘုရားခုနှစ်ဆူတို့မှတစ်ပါးကုန်သော anekasatakoṭiyo ကရိယာပေါင်းများစွာကုန်သော sambuddhassa ဘုရားမြတ်တို့သည်၎င်း၊ sabbe အလုံးစုံကုန်သော ဗုဒ္ဓရှင်တော်မြတ်ဘုရားတို့သည် asamasama ယှဉ်ပြိုင်နိုင်သူ ရည်တူမရ ရှေးဘုရားတို့နှင့်သာ တူတော်မူကြကုန်၏။ Sabbe အလုံးစုံကုန်သော ဗုဒ္ဓရှင်တော်မြတ်ဘုရားတို့သည် mehaṭṭhikā ကြီးမားသောတန်ခိုးရှိတော်မူကြကုန်၏။ Sabbetassa balūpetā vissārejehupāgatā, sabbe te paṭijānanti āsabhaṇṭhānamuttamaṃ. Sabbe အလုံးစုံကုန်သော ဘုရားမြတ်တို့သည် tassa balūpetā ဉာဏ်တော် 10 ပါးဘုရားတို့စွမ်းအားနှင့် ပြည့်စုံတော်မူကြကုန်၏။ Vissārejehi ဝိသရေဇဉာဏ်တော်တို့နှင့် upāgatā ပြည့်စုံတော်မူကြကုန်၏။ Sabbe အလုံးစုံကုန်သော te ထိုဘုရားမြတ်တို့သည် āsabhaṇṭhānaṃ မြင့်မြတ်ထူးခြားဘုရားတို့ အရိုက်အရာအစစ် sabbaññu အဖြစ်ကို paṭijānanti ဝန်ခံတော်မူကြကုန်၏။ Sīhanādaṃ nadantete parissasu visāradā, brahmacakkaṃ pavattenti loke appaṭivattiyaṃ. Ete buddhā ထိုဘုရားရှင်တို့သည် parissasu ပရိသတ်ရှစ်ပါးတို့၌ visāradā ကြောက်ရွံ့ခြင်းကင်း ရဲရင့်တော်မူကြကုန်သည်ဖြစ်၍၊ sīhanādaṃ ခြင်္သေ့မင်း၏အသံအလှ တရားအသံတော်ကို nadanti ကြိုးယဉ်တော်မူကြကုန်၏။ Loke လောကသုံးဝင်ပုံအပြင်၌ kenaci ဗြဟ္မာနတ်လူဘယ်သူတစ်ယောက်မျှ appaṭivattiyaṃ မကန့်ကွက်အား မမြစ်တားနိုင်သော brahmacakkaṃ မြတ်သောဓမ္မစက်ကို pavattenti ဖြစ်စေတော်မူကြပေကုန်၏။ Upetā buddhadhammehi ṭhānassāhi nāyakā, bhaṭṭesaḷḷakhaṇūpetā citānubyañjanādharā. နာယက လောကကြီးအကြီးအမှု ဦးစီးပဲ့ပြင် ရှင်တော်မြတ်ဘုရားတို့သည် ṭhānassāhi 18 ပါးကုန်သော buddhadhammehi ဘုရားမြတ်တို့၏သာ ရရာပိုင်ရဂုဏ်တော်တို့နှင့် Upetā ပြည့်စုံတော်မူကြပါပဲကုန်၏။ Bhaṭṭesaṃ lakkhaṇūpetā 32 ပါးသော ယောက်ျားမြတ်တို့၏ လက္ခဏာတော်တို့နှင့် ပြည့်စုံတော်မူကြပါပဲကုန်၏။ Asītyānubyañjanādharā 80 သော လက္ခဏာတော်ငယ်တို့ကို ဆောင်တော်မူကြပါပေကုန်၏။ Byāmappamāya subhāvā sabbe te munikuñjarā, buddhā sabbaññuno ete sabbe khīṇāsavāsinā. သဗ္ဗေ အလုံးစုံကုန်သော te munikuñjarā ထို မုနိထွတ်ဖျား မြတ်စွာဘုရားတို့သည် byāmappamāya ဗြဟ္မပပါ လျံဝါတင်ရွှင် ရောင်ခြည်ဝန်းဖြင့် subhāvā တင့်တယ်ထွန်းညှိ ရောင်ခြည်တော်ရှိတော်မူကြကုန်၏။ Sabbaññuno တရားအလုံးစုံအကုန်သိမြင် sabbaññu ဖြစ်တော်မူကြပါပေကုန်သော သဗ္ဗေ အလုံးစုံကုန်သော ete buddhā ထိုရှင်တော်မြတ်ဘုရားတို့သည် khīṇāsavā ကုန်ပြီးသော အာသဝရှိကြကုန်သော jinā ငါးမာန်အောင်မြင် jina ကြီးပင် ဖြစ်တော်မူကြပေကုန်၏။ Mahāpabhā mahātejā mahāpaññā mahabbalā, mahākāruṇikā dhīrā sabbesānaṃ sukhāvahā. Ete buddhā ထိုရှင်တော်မြတ်ဘုရားတို့သည် mahāpabhā ကိုယ်ရောင်ဉာဏ်ရောင် ပြောင်တဝင်းဝင်း ထူးမြတ်သော အရောင်လင်းရှိတော်မူကြကုန်၏။ Mahātejā အစွမ်းအမျိုးမျိုး ကြီးမြတ်သော တန်ခိုးရှိတော်မူကြကုန်၏။ Mahāpaññā ချီးမွမ်းအပ်ပြီး ကြီးမြတ်သော ပညာရှိတော်မူကြကုန်၏။ Mahabbalā ကာယဉာဏဗလနှစ်ပါး ကြီးမားသော စွမ်းအားရှိတော်မူကြကုန်၏။ Mahākāruṇikā သတ္တဝါများ လွန်သနားသည့် မဟာကရုဏာရှိတော်မူကြကုန်၏။ Dhīrā မြဲခိုင်လှသည့် သမာဓိရှိတော်မူကြကုန်၏။ Sabbesānaṃ သတ္တဝါအလုံးစုံတို့၏ sukhāvahā ချမ်းသာကို ရွက်ဆောင်တော်မူတတ်ကုန်၏။ Dīpā nāthā patiṭṭhā ca tāṇā leṇā ca pāṇinaṃ, gatī bandhū mahiddhāsā saraṇā ca hitesino. Ete buddhā ထိုရှင်တော်မြတ်ဘုရားတို့သည် pāṇinaṃ သတ္တဝါတို့၏ dīpā ca ကျွန်ကြီးပမာ မှီခိုရာလည်း ဖြစ်တော်မူကြကုန်၏။ Nāthā ca ကိုးကွယ်အားထားရာလည်း ဖြစ်တော်မူကြပေကုန်၏။ Patiṭṭhā ca ထောက်ရာတည်ရာ မှီရာလည်း ဖြစ်တော်မူကြကုန်၏။ Tāṇā ca ဝဋ်ဒုက္ခမှလီ ကယ်တင်စောင့်ရှောက်တော်မူကြကုန်၏။ Leṇā ca ဘေးမရောက်အောင် တိမ်းရှောင်ပုန်းအောင်ရာလည်း ဖြစ်တော်မူကြကုန်၏။ Bandhū ca မိတ်ကောင်းဆွေကောင်းလည်း ဖြစ်တော်မူကြကုန်၏။ Mahiddhāsā ca ထူးမြတ်သော ထောက်တည်မှီခိုရာလည်း ဖြစ်တော်မူကြကုန်၏။ Saraṇā ca ဆင်းရဲဒုက္ခကို ဖျက်ဆီးတော်မူကြကုန်၏။ Hitesino အကျိုးစီးပွားကိုသာ ရှာမြည်းတော်မူလျက်ရှိကြပေကုန်၏။ Sadevakassa lokassa sabbe ete parāyaṇā, tesāhaṃ sirasā pāde vandāmi purisottame. သဗ္ဗေ အလုံးစုံကုန်သော ete buddhā ထိုရှင်တော်မြတ်ဘုရားတို့သည် sadevakassa နတ်နှင့်တကမ္ဘာသော lokassa သတ္တဝါအပေါင်း၏ parāyaṇā ထူးမြတ်သော မှီခိုဆည်းကပ်ရာ ဖြစ်တော်မူကြပါပေကုန်၏။ Purisottame ဂုဏ်တော်ကဲလွန် ယောက်ျားမွန် ပုဂ္ဂိုလ်မြတ် ဖြစ်တော်မူကြပေကုန်သော te ထိုရှင်တော်မြတ်ဘုရားတို့ကို၎င်း၊ tesaṃ ထိုရှင်တော်မြတ်ဘုရားတို့၏ pāde ခြေတော်စုံ ကြာပတုတို့ကို၎င်း၊ ahaṃ ဘုရားတပည့်တော်သည် sirasā ဥခေါင်းရတနာမြတ်အင်္ဂါဖြင့် vandāmi ဂုဏ်တော်ထုံးမွန်း ပုံတော်မှန်လျက် ချီးမွမ်းထောမနာ ပနာညွတ်ကြိုး လက်ဆုံမိုး၍ ရှေခိုးကရောပါ၏ မြတ်စွာဘုရား။ Vacasā manasā ceva vandāmete tathāgate, sayane āsane ṭhāne gamane cāpi sabbadā. Ahaṃ အကျွန်ုပ်သည် ete tathāgate ထိုရှင်တော်မြတ်ဘုရားတို့ကို sayane ca အိပ်သောအခါ၌၎င်း၊ āsane ca ထိုင်သောအခါ၌၎င်း၊ ṭhāne ca ရပ်သောအခါ၌၎င်း၊ gamane cāpi သွားသောအခါ၌၎င်း၊ sabbadā အခါခပ်သိမ်း၊ vacasā ceva နှုတ်ဖြင့်၎င်း၊ manasā ca စိတ်ဖြင့်၎င်း၊ vandāmi ဂုဏ်တော်ထုံးမွန်း ပုံတော်မှန်လျက် ချီးမွမ်းထောမနာ ပနာညွတ်ကြိုး လက်ဆုံမိုး၍ ရှေခိုးပါ၏ အရှင်ဘုရား။ Sadā sukhena rakkhantu buddhā santikarā tuvaṃ, tehito rakkhito santo mutto sabbabhayehi ca. Santikarā ဒုက္ခခပ်သိမ်း ငြိမ်းအေးမှုကို ပြုတော်မူတတ်ကုန်သော buddhā ရှင်တော်မြတ်ဘုရားတို့သည် tuvaṃ သင့်ကို သရ အခါခပ်သိမ်း sukhena ချမ်းသာရေးဖြင့် rakkhantu စောင့်ရှောက်တော်မူကြပါစေကုန်သတည်း။ Tehi ထိုမြတ်စွာဘုရားတို့သည် rakkhito စောင့်ရှောက်အပ်သည် santo ဖြစ်သော tvaṃ သင်သည် sabbabhayehi ဘေးခပ်သိမ်းတို့မှ mutto ca ကင်းလွတ်ရသည်လီ bhavatu ဖြစ်ပါစေသတည်း။ Sabbarogavinimutto sabbasantāpavajjito, sabbaveramatikkanto nibbuto ca tuvaṃ bhava. Tuvaṃ သင်သည် sabbaroga ရောဂါမှန်သမျှမှ vippamuttaṃ ca အထူးကင်းလွတ်ရသည်၎င်း၊ sabbasantāpavajjito ca ပူပန်ခပ်သိမ်း ရှောင်ကွင်းအပ်သည်၎င်း၊ သဗ္ဗဝေရံ ရန်မျိုးမှန်သမျှကို အတိက္ကန္တောစ ကျော်လွှားလွန်မြောက်ရသည်၎င်း ဟုတ်တော ဖြစ်၍ နိဗ္ဗုတောစ ငြိမ်းအေးသည် ဘဝဖြစ်ပါစေ။ Tesaṃ tissena sīlena khantimettābalena ca, tepi amhe anurakkhantu arogena sukhena ca. Tesaṃ ထိုရှင်တော်မြတ်ဘုရားတို့၏ tissena ca သစ္စာတော်ဖြင့်၎င်း၊ sīlena ca သီလတော်ဖြင့်၎င်း၊ khantimettābalena ca ခန္တီမေတ္တာတရား၏စွမ်းပကားဖြင့်၎င်း၊ tepi ထိုဘုရားမြတ်တို့သည်လျှင် arogena ရောဂါကင်းရှင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ amhe ငါတို့ကို anurakkhantu အစဉ်တစိုက်စောင့်ရှောက်တော်မူကြပါစေကုန်သတည်း။ Puratthimāsmiṃ disābhāge santi bhūtā mahiddhikā, tepi amhe anurakkhantu arogena sukhena ca. Puratthimāsmiṃ disābhāge အရှေ့ဘက်အရပ်မျက်နှာ၌ mahiddhikā ကြီးမားသောတန်ခိုးရှိကြကုန်သော bhūtā ဂန္ဓဗ္ဗနတ်တို့သည် santi ရှိကြပေကုန်၏။ Tepi ထိုဂန္ဓဗ္ဗနတ်တို့သည်လျှင် amhe ငါတို့ကို arogena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Dakkhiṇāsmiṃ disābhāge santi devā mahiddhikā, tepi amhe anurakkhantu arogena sukhena ca. Dakkhiṇāsmiṃ disābhāge တောင်ဘက်အရပ်မျက်နှာ၌ mahiddhikā ကြီးသောတန်ခိုးရှိတော်မူကြကုန်သော devā ဂုဏ်ပန်နတ်တို့သည် santi ရှိကုန်၏။ Tepi ထိုဂုဏ်ပန်နတ်တို့သည်လျှင် amhe ငါတို့ကို arogena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Pacchimāsmiṃ disābhāge santi nāgā mahiddhikā, tepi amhe anurakkhantu arogena sukhena ca. Pacchimāsmiṃ disābhāge အနောက်ဘက်အရပ်မျက်နှာ၌ mahiddhikā ကြီးသောတန်ခိုးရှိကုန်သော nāgā နဂါးတို့သည် santi ရှိကုန်၏။ Tepi ထိုနဂါးတို့သည်လျှင် amhe ငါတို့ကို arogena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Uttarāsmiṃ disābhāge santi yakkhā mahiddhikā, tepi amhe anurakkhantu arogena sukhena ca. Uttarāsmiṃ disābhāge မြောက်ဘက်အရပ်မျက်နှာ၌ mahiddhikā ကြီးသောတန်ခိုးရှိကြပေကုန်သော yakkhā ဘီလူးတို့သည် santi ရှိကုန်၏။ Tepi ထိုဘီလူးတို့သည်လျှင် amhe ငါတို့ကို arogena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Puratthimena dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Puratthimena အရှေ့အရပ်၌ dhataraṭṭho ဒသရထနတ်မင်းသည် atthi ရှိ၏။ Dakkhiṇena တောင်အရပ်၌ virūḷhako ဝိရူဠကနတ်မင်းသည် atthi ရှိ၏။ Pacchimena အနောက်အရပ်၌ virūpakkho ဝိရူပက္ခနတ်မင်းသည် atthi ရှိ၏။ Uttaraṃ disaṃ မြောက်အရပ်၌ kuvero ကုဝေရနတ်မင်းသည် atthi ရှိ၏။ Cattāro te mahārājā lokapālā yasassino, tepi amhe anurakkhantu arogena sukhena ca. Cattāro လေးယောက်ကုန်သော te mahārājā ထိုနတ်မင်းကြီးတို့သည် lokapālā လောကကိုစောင့်ရှောက်တတ်ကုန်၏ yasassino မြတ်သောအချမ်းအယံရှိကြပေကုန်၏။ Tepi ထို lokapālā နတ်မင်းကြီးလေးယောက်တို့သည်လျှင် amhe ငါတို့ကို arogena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Ākāsaṭṭhā ca bhummaṭṭhā devā nāgā mahiddhikā, tepi amhe anurakkhantu arogena sukhena ca. Ākāsaṭṭhā ကောင်းကင်၌တည်ကုန်သော mahiddhikā ကြီးသောတန်ခိုးရှိကုန်သော devā ca နတ်တို့သည်၎င်း၊ bhummaṭṭhā မြေ၌တည်ကုန်သော mahiddhikā ကြီးသောတန်ခိုးရှိကုန်သော devā ca နတ်တို့သည်၎င်း၊ nāgā ca နဂါးတို့သည်၎င်း၊ santi ရှိကုန်၏။ Tepi ထိုနတ်နဂါးတို့သည်လျှင် amhe ငါတို့ကို arogena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Iddhimanto ca ye devā vasantā idha sāsane, tepi amhe anurakkhantu arogena sukhena ca. Idha sāsane ဤမြတ်စွာဘုရား၏သာသနာတော်၌ vasantā နေကြကုန်သော iddhimanto လွန်ကဲသောတန်ခိုးရှိကြပေကုန်သော ye devā အကြင်နတ်တို့သည်လျှင် santi ရှိကုန်၏။ Tepi ထိုနတ်တို့သည်လျှင် amhe ငါတို့ကို arogena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Sabbītiyo vivajjantu, soggo rogo vinassatu, mā te bhavatvantarāyo, sukhī dīghāyuko bhava. Sabbītiyo အလုံးစုံသော ဘေးရန်တို့သည် vivajjantu ကွင်းဖယ်ရှောင်ရှားကြပါစေကုန်သတည်း။ Soko စိုးရိမ်ပူပန်ခြင်းသည်၎င်း၊ rogo အနာရောဂါမျိုးသည်၎င်း၊ vinassatu မကျမရောက် ကင်းပျောက်ပါစေသတည်း။ Iseyā antarāyā ဘေးရန်အန္တရာယ်တို့သည် mā bhavantu မဖြစ်ကြပါစေကုန်သတည်း။ တုံ သင်သည် sukhī ကိုယ်စိတ်နှစ်ဖြာ ချမ်းသာခြင်းရှိသည်ဖြစ်၍၊ dīghāyukā ရှည်သောအသက်ရှိသည် ဘဝ ဘဝတု ဖြစ်ပါစေသာ။ Abhivādanasīlissa niccaṃ vuḍḍhāpacāyino cattāro dhammā vaḍḍhanti āyu vaṇṇo sukhaṃ balaṃ. Abhivādanasīlissa ရှိခိုးခြင်းအလေ့ရှိပေထသော niccaṃ အမြဲမပြတ် vuḍḍhāpacāyino အသက်သိက္ခာသာသူ ကြီးသူတို့ကို ရိုသေမှုပြုလေ့ရှိသောသူအား āyu အသက်တန်းသည်၎င်း၊ vaṇṇo ca ရုပ်ရည်အဆင်းသည်၎င်း၊ sukhaṃ ca ချမ်းသာခြင်းသည်၎င်း၊ balaṃ ca ခွန်အားသည်၎င်း၊ cattāro လေးပါးကုန်သော dhammā တရားတို့သည် vaḍḍhanti တနေ့တခြား တနေ့တခြား တိုးပွားဟိလာကြလေကုန်သတည်း။ Parittaṃ yaṃ bhadantassa nisinna ṭhānado vanaṃ udakampi vināseti sabbameva parissayaṃ. Sotthinā gabbhavuṭṭhānaṃ yañca sādeti taṅkhaṇe therassa aṅgulimālassa lokanāthena bhāsitaṃ kappaṭṭhāyaṃ mahātejaṃ parittaṃ taṃ bhaṇāma he. ဟေ အိုသူတော်ကောင်းတို့၊ yaṃ parittaṃ အကြင် aṅgulimālasso ပရိတ်တော်ကို bhadantassa ရွတ်ဆိုသောပုဂ္ဂိုလ်၏ nisinna ṭhānado vanaṃ နေရာထိုင်ခုံကို ရေဆေးကြောင်းဖြစ်သော udakampi ရေသော်မှလည်း sabbameva လုံးစုံသာလျှင်ဖြစ်သော parissayaṃ ဘေးရန်ကို vināseti ကင်းပျောက်စေနိုင်ပေ၏။ Yaṃ parittaṃ အကြင် aṅgulimālasso ပရိတ်တော်သည် taṅkhaṇe ပရိတ်ရွတ်စဉ် ထိုအခိုက်မှာပင်လျှင် sotthinā ချမ်းချမ်းသာသာဖြင့် gabbhavuṭṭhānañca ကိုယ်ဝန်မှထ မွေးဖွားရခြင်းကိုလီ sādeti ပြည့်စည်စေနိုင်ပေ၏။ Aṅgulimālassa အင်္ဂုလိမာလမည်သော therassa မဌေးအား lokanāthena မြတ်စွာဘုရားသည် bhāsitaṃ ဟောတော်မူအပ်သော kappaṭṭhāyaṃ ကမ္ဘာဆုံးသည်အထိ တည်တတ်သောသဘာဝရှိသော mahātejaṃ ကြီးမားသောအစွမ်းသတ္တိရှိပေသော taṃ parittaṃ ထိုအင်္ဂုလိမာလသို့ ပရိတ်တော်ကို mayaṃ ငါတို့သည် bhaṇāma ရွတ်ကြပါကုန်စို့။ Yatohaṃ bhagini ariyāya jātiyā jāto nābhijānāmi saṃsissa pāṇaṃ jīvitavāropetā tena saccena sotthi te hotu sotthi gabbhassa. Bhagini nāma အဟံ ငါသည် yato အကြင် အခါမှ ပထယ စ၍ ariyāya jātiyā အရိယဇာတ်ဖြင့် jāto ဖြစ်ခဲ့၏။ Tato ထိုအခါမှစ၍ saṃsissa သေစေလိုသောစေတနာဖြင့် အားထုတ်၍ pāṇaṃ သတ္တဝါကို jīvitā ဇီဝိတမှ varopetā ချခဲ့သတ်ခဲ့သည်ဟု၍ nābhijānāmi မသိခဲ့ပေ။ Etena saccena ထိုသစ္စာစကားကြောင့် te သင့်အား sotthi ချမ်းသာခြင်းသည် hotu ဖြစ်ပါစေသတည်း။ Gabbhassa သူငယ်၏ sotthi ချမ်းသာခြင်းသည် hotu ဖြစ်ပါစေသတည်း။ Saṃsāre saṃsarantānaṃ sabbadukkhavināsane satta dhamme ca bojjhaṅge mārasenāpamaddane bujjhitvā ca yesime sattātibhavā muttakuttamā ajātimajarābyādhiṃ amataṃ nirbhayaṃ gatā evamādiguṇūpetaṃ anekaguṇasaṅgahaṃ osadhañca imaṃ mantaṃ bojjhaṅgañca bhaṇāma he. ဟေး အိုသူတော်ကောင်းတို့၊ saṃsāre သံသရာ၌ saṃsarantānaṃ ကျင်လည်ကြကုန်သော သတ္တဝါတို့၏ sabbadukkhavināsane ဒုက္ခခပ်သိမ်းတို့ကို ပျောက်ငြိမ်းစေတတ်ကုန်သော mārasenāpamaddane မารစစ်သည် အသင်းအပင်တို့ကို နှိမ်နင်းဖျက်ဆီးတတ်ကုန်သော bojjhaṅge ဘုဇင်မည်ကုန်သော satta ခုနှစ်ပါးကုန်သော yesime အကြင်တရားတို့ကို bujjhitvā သိကြလေကုန်သောကြောင့် uttamā မြတ်ကုန်သော ime sattā ဤပုဂ္ဂိုလ်တို့သည် tibhavā ဘဝသုံးပါးမှ muttāṃ လွတ်မြောက်ကြကုန်သည်ဖြစ်၍၊ ajātiṃ paṭisandhi နေခြင်းအလျဉ်းမရှိပေသော၊ ajaraṃ အိုခြင်းအလျဉ်းမရှိပေသော၊ abyādhiṃ နာဖျားရခြင်းအလျဉ်းမရှိပေသော nirbhayaṃ ဘေးမရှိသော nibbānaṃ နိဗ္ဗာန်သို့ gatā ရောက်ကြရလေကုန်ပြီ။ Evamādiguṇūpetaṃ ဤသို့အစရှိသော အကျိုးဂုဏ်အင်အာနိသင်တို့နှင့်ပြည့်စုံပေသော anekaguṇasaṅgahaṃ ဂုဏ်ပေါင်းများစွာသိမ်းယူရာဖြစ်ပေသော osadhañca ရောဂါပျောက်ရေးဝဲ ဆေးသဖွယ်လေးဖြစ်ပေသော mantañca အန္တရာယ်ကင်းရေးဝဲ မန္တန်သဖွယ်လေးဖြစ်ပေသော imaṃ bojjhaṅgaṃ ဤဘုဇင်္ဂသုတ်ပရိတ်တော်ကို mayaṃ ငါတို့သည် bhaṇāma ရွတ်ကြပါကုန်စို့။ Bojjhaṅgo satisaṅkhāto dhammānaṃ vicayo tathā vīriyampītipassaddhi bojjhaṅgā ca tathāpare. Samādhupekkhābojjhaṅgā sattete sabbadassinā muninā sammadakkhātā bhāvitā bahulīkatā, taṃ vadanti abhiññāya nibbānāya ca bodhiyā, etena saccavajjena sotthi te hotu sabbadā. Satisaṅkhāto သတိဟု ဆိုအပ်သော ဘုဇင်ကောစ ဘုဇင်၎င်း၊ dhammānaṃ vicayo ca ဓမ္မဝိဇယ ဘုဇင်၎င်း၊ tattha ထိုမှတပါး viriyañca ဝီရိယ ဘုဇင်၎င်း၊ pīti passaddhi ဘုဇင်ကသာ ပီတိဘုဇင် ပဿဒ္ဓိဘုဇင်တို့၎င်း၊ tattha ထို့ပြင် apare တပါးကုန်သော samādhupekkha ဘုဇင်ကသာ သမာဓိဘုဇင် ဥပေက္ခာဘုဇင်တို့၎င်း၊ iti ဤသို့ sabbadassinā တရားအလုံးစုံကို ကုံစင်သိမြင်တော်မူသော muninā မြတ်စွာဘုရားသည် sammadakkhātā ကောင်းစွာဟောကြားတော်မူအပ်ကုန်သော satta ခုနှစ်ပါးကုန်သော ete ဘုဇင်တရားခုနှစ်ပါးတို့သည် bhāvitā ပွားများအပ်ကုန်သည်ရှိသော၊ bahulīkatā ကြိမ်ဖန်များစွာ အလေ့အလာပြုအပ်ကုန်သည်ရှိသော abhiññāya ca သစ္စာလေးပါးကို သိခြင်းငှာ၎င်း၊ nibbānāya ca နိဗ္ဗာန်အလို့ငှာ၎င်း၊ bodhiyā ca မဂ်ဉာဏ်အလို့ငှာ၎င်း၊ taṃ vadanti ဖြစ်ကုန်၏။ Etena saccavajjena ဤသစ္စာစကားကြောင့် te သင့်အား sabbadā အခါခပ်သိမ်း sotthi ချမ်းသာခြင်းသည် hotu ဖြစ်ပါစေသတည်း။ Ekasmiṃ samaye nātho moggallānañca kassapaṃ gilāne dukkhite disvā bojjhaṅge satta adesayi. Ekasmiṃ samaye အခါတစ်ပါး၌ nātho မြတ်စွာဘုရားသည် moggallānañca မောဂ္ဂလာန်မထေရ်ကို၎င်း၊ kassapañca ကဿပမထေရ်ကို၎င်း၊ gilāne မကျန်းမမာသည်တို့ကို၊ dukkhite ဆင်းရဲခြင်းသို့ ရောက်သည်တို့ကို disvā မြင်တော်မူသည်ဖြစ်၍၊ satta bojjhaṅge ဘုဇင်တရားခုနှစ်ပါးတို့ကို desayi ဟောတော်မူပြီ။ Tesaṃ cāpi nānattvo rogāmuccesu diṅgane, etena saccavajjena sotthi te hotu sabbadā. Tesaṃ ထိုမထေရ်မြတ်တို့သည် taṃ ထိုဘုဇင်တရားခုနှစ်ပါးကို abhinanditvā နှစ်သက်အားရခံယူကြကုန်၍၊ diṅgane ထိုခဏ၌ rogā ရောဂါမှ muccesu လွတ်မြောက်တော်မူကြလေကုန်ပြီ။ Etena saccavajjena ဤသစ္စာစကားကြောင့် te သင့်အား sabbadā အခါခပ်သိမ်း sotthi ချမ်းသာခြင်းသည် hotu ဖြစ်ပါစေသတည်း။ Ekadā dhammarājāpi gelaññenābhipīḷito, cundattherena taññeva bhaṇāpetvāna sādaraṃ. Sammoditvāna ābādhā tamhā vuṭṭhāsi ṭhānaso, etena saccavajjena sotthi te hotu sabbadā. Ekadā အခါတစ်ပါး၌ dhammarājāpi တရားဘုရင် ဘုရားရှင်သည်လည်း gelaññena ရောဂါဝေဒနာသည် abhipīḷito ပြင်းထန်စွာနှိပ်စက်အပ်သည်ဖြစ်၍ Cundattherena သုဏ္ဍမထေရ်ကို taññeva ထိုဘုဇင်တရားတော်ကိုပင် sādaraṃ ရိုသေလေးစားစွာ bhaṇāpetvāna ရွတ်ဆိုစေ၍ sammoditvāna ဝမ်းမြောက်တော်မူသောကြောင့် ṭhānaso တခဏခြင်းမှ tamhā ābādhā ထိုရောဂါဝေဒနာမှ vuṭṭhāsi ထမြောက်တော်မူခဲ့လေပြီ။ Etena saccavajjena ဤသစ္စာစကားကြောင့် te သင့်အား sabbadā အခါခပ်သိမ်း sotthi ချမ်းသာခြင်းသည် hotu ဖြစ်ပါစေသတည်း။ Pahīnā tesaṃ ābādhā tiṇṇannampi mahesinaṃ, maggāhatakilesā va pattānuppattidhammataṃ, etena saccavajjena sotthi te hotu sabbadā. Maggāhatā အရိယာမဂ်တရားတို့သည် ပယ်ရှားဖျက်ဆီးအပ်ကုန်သော kilesā ကိလေသာတရားတို့သည် anuppatidhammataṃ တဖန်ထပ်ကာမဖြစ်ပေါ်လာခြင်းသဘောရှိသည်အဖြစ်သို့ pattā iva ရောက်ရကုန်သကဲ့သို့ tattha ထိုအတူ tiṇṇannampi သုံးပါးလှီးဖြစ်ကုန်သော mahesinaṃ သီလကန္တာစသည်ဖွေရှာ မြတ်စွာဘုရားနှစ်ပါးသောထေရ်အရှင်တို့၏ pahīnā ဘုဇင်တရားဖြင့်ပယ်ရှားအပ်ပြီးကုန်သော tesaṃ ābādhā ထိုရောဂါတို့သည်လည်း anuppatidhammataṃ တဖန်ထပ်ကာမဖြစ်လာခြင်းသဘောရှိသည်အဖြစ်သို့ pattā ရောက်ကုန်ပြီ။ Etena saccavajjena ဤသစ္စာစကားကြောင့် te သင့်အား sabbadā အခါခပ်သိမ်း sotthi ချမ်းသာခြင်းသည် hotu စင်စစ်မသွေဖြစ်ပါစေသတည်း။ Yaṃ dunnimittaṃ avamaṅgalañca yo cāmanāpo sakuṇassa saddo, pāpaggaho dussupinaṃ akantaṃ buddhānubhāvena vināsamentu. Yaṃ dunnimittañca အကျင့်မကောင်းသောနိမိတ်သည်၎င်း၊ yaṃ avamaṅgalañca အကျင့်အမင်္ဂလာသည်၎င်း၊ sakuṇassa ငှက်ဆိုး၏ amanāpo နှစ်သက်ဖွယ်မရှိသော yo saddo ca အကျင့်အသံသည်၎င်း၊ yo pāpaggaho ca အကျင့်ပါပအကျိုးသည်၎င်း၊ akantaṃ နှစ်လိုဖွယ်မရှိသော yaṃ dussupinañca အကျင့်မကောင်းသောအိပ်မက်သည်၎င်း santi ရှိကုန်၏။ Ete dunnimittādayo ထိုမကောင်းသောနိမိတ်စသည်တို့သည် buddhānubhāvena ဘုရားမြတ်၏အာနုဘော်ကြောင့် vināsaṃ အလျင်မရောက်ကင်းပျောက်ခြင်းသို့ entu ရောက်ပါစေကုန်သတည်း။ Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, dhammānubhāvena vināsamentu. Yaṃ dunnimittañca အကြင် မကောင်းသောနိမိတ်သည်၎င်း၊ yaṃ avamaṅgalañca အကြင် အမင်္ဂလာသည်၎င်း၊ sakuṇassa ငှက်ဆိုး၏ amanāpo နှစ်သက်ဖွယ်မရှိသော yo saddo ca အကြင်အသံသည်၎င်း၊ yo pāpaggaho ca အကြင် ပါပဂြိုဟ်သည်၎င်း၊ akantaṃ နှစ်လိုဖွယ်မရှိသော၊ yaṃ dussupinañca အကြင် မကောင်းသောအိပ်မက်သည်၎င်း၊ santi ရှိကုန်၏။ Ete dunnimittadayo ထိုမကောင်းသောနိမိတ်စသည်တို့သည် dhammānubhāvena တရားတော်တို့၏ အာနုဘော်ကြောင့် vināsaṃ အလျင်မရောက်ကင်းပျောက်ခြင်းသို့ entu ရောက်ပါစေကုန်သတည်း။ Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, saṅghānubhāvena vināsamentu. Yaṃ dunnimittañca အကြင် မကောင်းသောနိမိတ်သည်၎င်း၊ yaṃ avamaṅgalañca အကြင် အမင်္ဂလာသည်၎င်း၊ sakuṇassa ငှက်ဆိုး၏ amanāpo နှစ်သက်ဖွယ်မရှိသော yo saddo ca အကြင်အသံသည်၎င်း၊ yo pāpaggaho ca အကြင် ပါပဂြိုဟ်သည်၎င်း၊ akantaṃ နှစ်လိုဖွယ်မရှိသော yaṃ dussupinañca အကြင် မကောင်းသောအိပ်မက်သည်၎င်း၊ santi ရှိကုန်၏။ Ete dunnimittadayo ထိုမကောင်းသောနိမိတ်စသည်တို့သည် saṅghānubhāvena သံဃာတော်တို့၏ အာနုဘော်ကြောင့် vināsaṃ အလျင်မရောက်ကင်းပျောက်ခြင်းသို့ entu pāpentu ရောက်ပါစေကုန်သတည်း။ Dukkhappattā ca niddukkhā, bhayappattā ca nibbhayā, sokappattā ca nissokā, hontu sabbepi pāṇino. Dukkhappattā ဆင်းရဲဒုက္ခ ဆိုက်ရောက်နေကြကုန်သော sabbepi အလုံးစုံလည်းဖြစ်ကုန်သော pāṇino သတ္တဝါပေါင်းတို့သည် niddukkhā ca ဆင်းရဲခြင်းမရှိကြကုန်သည်လျှင် hontu ဖြစ်ကြပါစေကုန်သတည်း။ Bhayappattā ဘေးအန္တရာယ် ဆိုက်ရောက်၍နေကြကုန်သော sabbepi အလုံးစုံလည်းဖြစ်ကုန်သော pāṇino သတ္တဝါပေါင်းတို့သည် nibbhayā ca ဘေးအန္တရာယ်မရှိကြကုန်သည်လျှင် hontu ဖြစ်ကြပါစေကုန်သတည်း။ Sokappattā စိုးရိမ်ပူဆွေးခြင်းသို့ ဆိုက်ရောက်၍နေကြကုန်သော sabbepi အလုံးစုံလည်းဖြစ်ကုန်သော pāṇino သတ္တဝါတို့သည် nissokā ca စိုးရိမ်ပူဆွေးခြင်းမရှိကြကုန်သည် hontu ဖြစ်ကြပါစေကုန်သတည်း။ Ettāvatā ca amhehi sambhataṃ puññasampadaṃ, sabbe devānumodantu sabbasampattisiddhiyā. Sampatti ဒါနစကား မြွက်ကြားလိုက်ပါဥ။ Ettāvatā ဤမျှအတိုင်းရှိရှိသော တရားအလျင်စကားအစဉ်ဖြင့် amhehi ငါတို့သည် sambhataṃ ကောင်းစွာဆည်းပူးအပ်သော puññasampadaṃ ကောင်းမှု၏ပြည့်စုံခြင်းကို sabbe အလုံးစုံကုန်သော devā နတ်တို့သည် sabbasampattisiddhiyā စည်းစိမ်များစွာချမ်းသာအကုန် ပြည့်စုံပြီးမြောက်ခြင်းငှာ anumodantu သာဓုသာဓု အနုမောဒနာပြုကြပါကုန်လော။ Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Saddhāya ရတနာသုံးတန် ကံကံအကျိုး မြတ်နိုးယုံကြည်ကြကုန်၍ dānaṃ အလှူဒါနကို dadantu လှူကြပါကုန်လော။ Sabbadā အခါမလပ် sīlaṃ သီလကို rakkhantu စောင့်ရှောက်ကြပါကုန်လော။ Bhāvanābhiratā သမထဝိပဿနာဘာဝနာ၌ နှစ်ခြိုက်ရွှင်ပျော်မွေ့လျော်ကြကုန်သည် hontu ဖြစ်ကြပါကုန်လော။ Āgatā ပရိတ်တရားတော်နာယူရန် ဆိုက်ရောက်လာကြကုန်သော devatā နတ်တို့သည် gacchantu ကိုယ်ရာဌာနပြန်ကြပါကုန်လော။ Sabbe buddhā balappattā, paccekānañca yaṃ balaṃ, arahantānañca tejena, rakkhaṃ bandhāmi sabbaso. Balappattā ကာယဗလ ဉာဏဗလ စွမ်းအားကို ရပိုင်တော်မူကြကုန်သော sabbe အလုံးစုံကုန်သော ye buddhā အကြင်ဘုရားရှင်တို့သည် santi ရှိတော်မူကြကုန်၏။ Tejena ထိုဘုရားရှင်တို့၏၎င်း၊ paccekānañca ပစ္စေကဗုဒ္ဓတို့၏၎င်း၊ yaṃ balaṃ အကြင်စွမ်းအား ရှိန်သော အာနုဘော်သည် အတ္တိ ရှိ၏။ Tena balena ca ထိုအစွမ်းအာနုဘော်ဖြင့်၎င်း၊ arahantānaṃ ရဟန္တာပုဂ္ဂိုလ်အပေါင်းတို့၏ tejena ca တန်ခိုးတေဇောအာနုဘော်ဖြင့်၎င်း၊ sabbaso အခါခပ်သိမ်း rakkhaṃ အကာအကွယ်အစောင့်အရှောက်ကို ahaṃ ငါသည် bandhāmi ဖွဲ့ပါ၏။ Yaṃ kiñci vittaṃ idha vā huraṃ vā saggesu vā, yaṃ ratanaṃ paṇītaṃ na no samaṃ atthi tathāgatena, idampi buddhe ratanaṃ paṇītaṃ, etena saccena suvatthi hotu. Yaṃ kiñci vittaṃ idha vā huraṃ vā saggesu vā, yaṃ ratanaṃ paṇītaṃ na no samaṃ atthi tathāgatena, idampi dhamme ratanaṃ paṇītaṃ, etena saccena suvatthi hotu. Yaṃ idha vā ဤလူပြည်၌၎င်း၊ huraṃ vā နဂါးကလုံးစသည် ပြည်တစ်ပါး၌၎င်း၊ yaṃ kiñci အလုံးစုံသော vittaṃ ဥစ္စာရတနာသည် atthi ရှိ၏။ သဂီသူဝါ နတ်ပြည် ဗြဟ္မာပြည်တို့၌လီ ပဏီတံ ကောင်းမြတ်သော ယံ ရတနာ ယင်ရတနာသည် အတ္တိ ရှိပါပေ၏။ ဣဋ္ဌ ဤလောကီဖွယ်ရာ ရတနာအပေါင်းတို့တွင် တထာဂတေန မြတ်စွာဘုရားနှင့် သမ္မာ တူညီသော ရတနာကား န နော အတ္တိ မရှိသည်သာလျှင်တည်း။ ဗုဒ္ဓေ မြတ်စွာဘုရား၌ ဣဒမ္ပိ ရတနံ ဤရတနာ၏ အဖြစ် နှစ်သက်ဖွယ် ဂုဏ်ရည်သည်လီ ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတို့ ချမ်းသာပါစေသတည်း။ ဣဒဝါ ဤလူပြည်၌၎င်း ဟုရံဝါ နဂါးဂလုံးစသည် ပြည်တစ်ပါး၌၎င်း ယံကိဉ္စီ အလုံးစုံသော ဝိတ္တံ ဥစ္စာရတနာသည် အတ္တိ ရှိ၏။ သဂီသူဝါ နတ်ပြည် ဗြဟ္မာပြည်တို့၌လီ ပဏီတံ ကောင်းမြတ်သော ယံ ရတနာ ယင်ရတနာသည် အတ္တိ ရှိ၏။ ဣဋ္ဌ ဤရတနာအပေါင်းတို့တွင် ဓမ္မေန တရားတော်မြတ်နှင့် သမ္မာ တူညီသော ရတနာကား န နော အတ္တိ မရှိသည်သာတည်း။ ဓမ္မေ တရားတော်မြတ်၌ ဣဒမ္ပိ ရတနံ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည်လီ ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတို့ ချမ်းသာပါစေသတည်း။ ဣဒဝါ ဤလူပြည်၌၎င်း ဟုရံဝါ နဂါးဂလုံးစသည် ပြည်တစ်ပါး၌၎င်း ယံကိဉ္စီ အလုံးစုံသော ဝိတ္တံ ဥစ္စာရတနာသည် အတ္တိ ရှိ၏။ သဂီသူဝါ နတ်ပြည် ဗြဟ္မာပြည်တို့၌လီ ပဏီတံ ကောင်းမြတ်သော ယံ ရတနာ ယင်ရတနာသည် အတ္တိ ရှိ၏။ ဣဋ္ဌ ဤရတနာအပေါင်းတို့တွင် သံဃေန သံဃာတော်မြတ်နှင့် သမ္မာ တူညီသော ရတနာကား န နော အတ္တိ မရှိသည်သာလျှင်တည်း။ သံဃေ သံဃာတော်မြတ်၌ ဣဒမ္ပိ ရတနံ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည်လီ ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတို့ ချမ်းသာကြပါစေသတည်း။ Bhavatu sabbamaṅgalaṃ rakkhantu sabbadevatā, sabbabuddhānubhāvena sadā sukhī bhavantu te. Sabbamaṅgalaṃ မင်္ဂလာအပေါင်း အကောင်းမှန်သမျှသည် bhavatu ဖြစ်ပါစေသတည်း။ Sabbadevatā အလုံးစုံသော နတ်ပေါင်းတို့သည် rakkhantu စောင့်ရှောက်ကြပါစေကုန်သတည်း။ Sabbabuddhānubhāvena အလုံးစုံသော ဘုရားရှင်တို့၏ တန်ခိုး အရှိန် စော အာနုဘော်ကြောင့် te ထိုသတ္တဝါပေါင်းတို့သည် sadā ခခပ်သိမ်း sukhī ကိုယ်စိတ်နှစ်ဖြာ ချမ်းသာခြင်းရှိကုန်သည် hontu ဖြစ်ကြပါစေကုန်သတည်း။ Bhavatu sabbamaṅgalaṃ rakkhantu sabbadevatā, sabbadhammānubhāvena sadā sukhī bhavantu te. Sabbamaṅgalaṃ မင်္ဂလာအပေါင်း အကောင်းမှန်သမျှသည် bhavatu ဖြစ်ပါစေသတည်း။ Sabbadevatā အလုံးစုံသော နတ်တို့သည် rakkhantu စောင့်ရှောက်ကြပါစေကုန်သတည်း။ Sabbadhammānubhāvena အလုံးစုံသော တရားတော်တို့၏ အစွမ်းအာနုဘော်ကြောင့် te sattā ထိုသတ္တဝါပေါင်းတို့သည် sadā ခခပ်သိမ်း sukhī ကိုယ်စိတ်နှစ်ဖြာ ချမ်းသာခြင်းရှိကုန်သည် bhavantu ဖြစ်ကြပါစေကုန်သတည်း။ Bhavatu sabbamaṅgalaṃ rakkhantu sabbadevatā, sabbasaṅghānubhāvena sadā sukhī bhavantu te. Sabbamaṅgalaṃ မင်္ဂလာအပေါင်း အကောင်းမှန်သမျှသည် bhavatu ဖြစ်ပါစေသတည်း။ Sabbadevatā အလုံးစုံသော နတ်တို့သည် rakkhantu စောင့်ရှောက်ကြပါစေကုန်သတည်း။ Sabbasaṅghānubhāvena အလုံးစုံသော သံဃာတော်တို့၏ အစွမ်းအာနုဘော်ကြောင့် te sattā ထိုသတ္တဝါပေါင်းတို့သည် sadā ခခပ်သိမ်း sukhī ကိုယ်စိတ်နှစ်ဖြာ ချမ်းသာခြင်းရှိကုန်သည် bhavantu ဖြစ်ကြပါစေကုန်သတည်း။ Mahākāruṇiko nātho hitāya sabbapāṇinaṃ, pūretvā pāramī sabbā patto sambodhimuttamaṃ, etena saccavajjena sotthi te hotu sabbadā. Mahākāruṇiko ကြီးမြတ်သော ကရုဏာရှိတော်မူသော nātho မြတ်စွာဘုရားသည် sabbapāṇinaṃ လုံးစုံသော သတ္တဝါတို့၏ hitāya အကျိုးစီးပွားလုံးငှာ sabba လုံးစုံကုန်သော pāramī ဒါနစသည် ပါရမီတော်တို့ကို pūretvā ဖြည့်ကျင့်တော်မူခဲ့သည်ဖြစ်၍ sambodhiṃ ရဟန္တာမဂ်ဉာဏ် သမ္ပညုတဉာဏ်တော်ကို patto ရတော်မူခဲ့လေပြီ။ Etena saccavajjena ဤသစ္စာစကားကြောင့် te သင့်အား sabbadā ခခပ်သိမ်း sotthi ချမ်းသာခြင်းသည် hotu ဖြစ်ပါစေသတည်း။ Jayanto bodhiyā mūle sakyānaṃ nandivaḍḍhano, evameva jayo hotu jayassu jayamaṅgale. Sakyānaṃ စက္ကီဝင်မင်းတို့၏ nandivaḍḍhano အားရနှစ်သက်ခြင်းကို တိုးပွားစေတတ်သော မြတ်စွာဘုရားသည် bodhiyā ဗောဓိပင်၏မူလေ အနီတခွင် aparājita ပလ္လင်၌ jayanto ရတ္တာမန်ငါးပါးကို အောင်မြင်တော်မူသကဲ့သို့ evameva ဤအတူသာလျှင် te သင့်အား jayo ဘေးရန်ခပ်သိမ်း အောင်မြင်ခြင်းသည် hotu ဖြစ်ပါစေသတည်း။ Tvaṃ သင်သည် jayamaṅgale အောင်ရာအောင်ကြောင်း ကောင်းမြတ်သော မင်္ဂလာတရားတို့ကို jayassu ခရီးရောက်အောင် ပြီးမြောက်လျင်လျင် အောင်မြင်ပါစေသတည်း။ Aparājitapallaṅke sīse paṭhavipokkhare abhiseke sabbabuddhānaṃ aggappatto pamodati. Sabbabuddhānaṃ လုံးစုံသော မြတ်စွာဘုရားတို့၏ abhiseke ဗုဒ္ဓဘိသေက ခံယူရာဌာနဖြစ်ပေသော သေသေ မြေထုတ် ယထုတ် အထိတ်ဖြစ်သော ပုထုဝိပုဂ္ဂလေ တင့်တယ်ထူးလွန် မြေမွန်မြေမြတ်ဖြစ်ပေသော အပရာဇိတပလ္လင်္ကေ အပရာဇိတမြေတွင် ပလ္လင်တော်၌ ဧကပတော ထွတ်ဖြားတိုင်မြောက် ဘုရားဖြစ်သော ရောက်တော်မူသော ရှင်တော်မြတ်ဘုရားသည် ပမောဒတိ အလွန်ရွှင်လန်းဝမ်းမြောက်တော်မူရပေ၏။ ဧဝမေဝ ဤအတူပင်လျှင် တွန်းသင်သည် ဧကပတော ထက်တန်းသို့ တက်လှမ်းပေါက်ရောက်သည်ဖြစ်၍ ပမောဒတု ဝမ်းမြောက်ပါစေသတည်း။ Dukkaṭaṃ sumangalaṃ suppabhātaṃ suhuṭṭhitaṃ, sukhaṇo sumuhutto ca suyiṭṭhaṃ brahmacārisu. Yasmiṃ divase acintitaṃ tayo sucaritaṃ dhamme, သုစရိုက်တရားသုံးပါးတို့ကို paripūrenti ဖြည့်ခြင်းကြကုန်၏။ သော divase သော ထိုနေ့သည် sunakkhattaṃ နက္ခတ်အပေါင်း မကောင်းမရှိ အကောင်းအတိသာတေ sumangalaṃ အမင်္ဂလာ ဘယ်ခါမရှိ ကောင်းမြတ်သော မင်္ဂလာအတိသာတေ suppabhātaṃ ပြစ်ကင်းခြင်း ကောင်းသောမိုးလင်းရခြင်းပင်တည်း။ Suhuṭṭhitaṃ သာယာသန့်ရှင်း ကောင်းသောအိပ်ရာမှ ထရခြင်းပါပေတည်း။ Sukhaṇo ကျုံးလာ ဆိုက်ရခဏတိုင်းမှာ ကောင်းသောခဏကြီးသာတည်း။ Sumuhutto ca မူဟုတ်တိုင်းမှာ အကောင်းကြီးသာပင်တည်း။ Tasmiṃ divase ထိုသုစရိုက်ကျင့်ရာ နေ့အခါ၌ brahmacārisu မြတ်သောကျင့်ကို ကျင့်လေ့ရှိသော ပုဂ္ဂိုလ်တို့၌ yiṭṭaṃ လှူအပ်ပူဇော်အပ်သော အလှူသည် suyiṭṭhaṃ အပြစ်ကင်းရှင်း၍ သန့်ရှင်းကောင်းမြတ်သော ပူဇော်ရခြင်းဖြစ်ပါပေ၏။ Padakkhiṇaṃ kāyakammaṃ vācākammaṃ padakkhiṇaṃ, padakkhiṇaṃ manokammaṃ paṇidhī te padakkhiṇe. Tasmiṃ divase ထိုသုစရိုက်ကျင့်ရာ နေ့အခါ၌ kāyakammaṃ ထိုပြုသူ ထိုသူပြုသည့် ကာယကံမှုမှန်သမျှသည် padakkhiṇaṃ တိုးတက်ကြီးပွားကြောင်း အကောင်းအမြတ်ရှိသာတည်း။ Vacīkammaṃ ဝစီကံမှုမှန်သမျှသည် padakkhiṇaṃ တိုးတက်ကြီးပွားကြောင်း အကောင်းအမြတ်ရှိသာတည်း။ Manokammaṃ မနောကံမှန်သမျှသည်လည်း padakkhiṇaṃ တိုးတက်ကြီးပွားကြောင်း အကောင်းအမြတ်ရှိသာတည်း။ Te ထိုသုစရိုက်ကျင့်သူ၏ ကံသုံးပါးတို့ကား padakkhiṇe တိုးတက်ကြီးပွားကြောင်း ကောင်းမှုတဲ့ paṇidhī ထားခြင်းမည်ပါပေ၏။ Padakkhiṇāni katvāna labhantatthe padakkhiṇe. Te atthaladdhā sukhitā viruḷhā buddhasāsane, arogā sukhitā hotha saha sabbehi ñātibhi. Padakkhiṇāni တိုးတက်ကြီးပွားကြောင်း ကောင်းမှုကံတို့ကို katvāna ပြုကြကုန်၍ padakkhiṇe တိုးတက်ကောင်းမြတ်ကုန်သော atthe အကျိုးတို့ကို labhanti ရရှိကြကုန်၏။ Te tumhe ထိုသင်တို့သည် atthaladdhā ရအံ့သောအကျိုးရှိကြကုန်သည်။ Sukhitā ချမ်းသာခြင်းသို့ ရောက်ကြကုန်သည်။ Buddhasāsane ဘုရားသာသနာတော်၌ viruḷhā တိုးတက်စည်ကား ကြီးပွားခြင်းရှိကြကုန်သည်။ Hotvā ဖြစ်ကြကုန်၍ sabbehi အလုံးစုံလျှင်ဖြစ်ကုန်သော ñātibhi အဆွေအမျိုးတို့နှင့် saha အတူတကွ arogā အနာကင်းကွာ ကျန်းမာကြကုန်သည်။ Sukhitā ချမ်းသာခြင်းသို့ ရောက်ကြကုန်သည်။ Hotha hontu ဖြစ်ကြပါစေကုန်သတည်း။ ပဇာသဗ္ဗ ကိုယ်စီကိုယ်ငါ ကိုယ်ဒေသ၌ ပျော်ကြစရာ သတ္တဝါမှန်သမျှတို့သည် thusayantu အိပ်မက်ရမက် ကောင်းစွာမက်၍ နှစ်သက်ကြည်သာ အိပ်စက်နိုင်ကြပါစေကုန်သတည်း။ Sumaṅgalā မင်္ဂလာ ကျက်သရေ ရှက်ဝေလန်းသဖြင့် စံပွင့်ကြကုန်သည်ဖြစ်၍ uddhahantu ကောင်းစွာမိုးသောလင်းရောက်လျက် ထမြောက်နိုးကြနိုင်ကြပါစေကုန်သတည်း။ Duggatiṅ မင်းအပါယ် ဒုက္ဂတိ ရောက်မည်အကြောင်း မကောင်းညစ်ဆိုး ဒုစရိုက်တရားမျိုးကို dussintu သူတော်လက်နက် တရားစက်ဖြင့် ဖြိုဖျက်နိုင်ကြပါစေကုန်သတည်း။ Sabbapāramiṃ အလောင်းလျာ ဖြည့်ကောင်းရာသီ သုံးဖြတ်ဆက်လီ ပါရမီအပေါင်း အကျင့်ကောင်းကို pūrentu တဆင့်တဆင့် ရင့်သရရင့်အောင် မလင့်ပုံသေ ဖြည့်ကျင့်နိုင်ကြပါစေကုန်သတည်း။ Yo mārasenā masanna visuddhavo, tiṇāyāpi na muñcittha so no detu sayaṃ jino. Asanna visuddhavo ငါးပါးမဟုတ် ရန်သူပုန်ကို ဘုန်းဂုဏ်ခြောက်ဆင့်အောင် ရှုံးဝံ့၍ လွယ်လင့်တကူ အောင်ပွဲယူခါနီး ဖြစ်တော်မူပါပေထသော ယောဇိနော အောင်ဇေယျာဘိ အောင်သိဒ္ဓိနှင့် ဗောဓိညွန့်ရှင် အောင်ပုလင်းဝယ် ငါအင်မန်းယုတ် ရန်ခလုတ်ကို တမဟုတ် ရှောင်တခင် ဘုန်းတော်ညွန့် အောင်လံတင်၍ အောင်ပုလင်း ကတဲကရန်ရိပ်မှ အောင်ဘိသိက်သွန်းတော်မူခါနီး ဖြစ်တော်မူသော အရှင်မြတ်စွာဘုရားသည် asannaṃ buddhahīnaṃ ပလ္လင်ကမ်းကို အရန်နယ်ချဲ့ လူမဟဲ့လို့ အတုမပရမေ အရှင်၏ ပတ်ဝန်းကျင်ထံတော်နီးသို့ ဒုံတိချီတက်၍လာသော mārasenaṃ ကမ္ဘာမြေပြင် ကောင်းကင်တဝိုက် ပတ်တင်ရိုက်အောင် တိုက်ဖို့ရွယ်ရည် စစ်သည်အပေါင်း သိန်းသောင်းဗိုလ်ခြေ မာနမင်း၏ ရဲမက်တွေကို tiṇāyāpi ကြောက်စိတ်လန့်စိတ် အရိပ်မသိ စံကြည်တမြင့် မြက်တစ်ပင်ကလေးလောက်မျှသော်လည်း na muñcittha ပါရမီစက် ဘုန်းလက်နက်ကြောင့် စစ်မက်များစွာ ချီတက်လာလျက် အရာမရောက် မလောက်မလေး အရေးမယူ ရန်ငြိုးသူ မာရ်နတ်သင်းတို့ကို ခွင်လုံးပိုင်အခေါင် နင်းပြီးတော့ အောင်ကျိန်း အောင်မြင်တော်မူခဲ့လေပြီ။ Asīno အောင်ဇေယျမိ အောင်သိဒ္ဓိနှင့် ဗောဓိညွန့်ရှင် အောင်ပုလိန်ဝဲ ငန်းအင်းမန်း ရုပ်ရန်ခလုတ်ကို တန်မဟုတ် ရှောင်တခင် ဘုန်းတော်ညွန့် အောင်လံတင်၍ အောင်ပုလိန်ကလေး ကရာရိပ်မှန်အောင် ဘိသိက်သွန်းတော်မူပြီး ဖြစ်တော်မူသော ထိုမြတ်စွာဘုရားသည် no amhākaṃ မောင်သေးခင် အောင်ကျွေးတင်၍ အောင်မြတ်မျော ဘုရားတပည့်တော်တို့အား sayaṃ ဘေးအတန် တန်တန် အသွယ်သွယ် အန္တရာယ်မှောက် ရန်စုရန်ကြောင်းကို မကြောက်မကြ အောင်နိုင်ရ၍ ittha မင်္ဂလာ ဖျားဖျားနှင့် အောင်ရာအောင်ကြောင်း အောင်ဆုမြတ်အပေါင်းကို ṭhātu ယနေ့ကစ နိဗ္ဗာန်ရသည့် ဘဝတိုင်အောင် ဟုနောက်နောင်ဝဲ ဂုဏ်ရောင်ထွန်းတောက် တမိုးအောက်၌ တယောက်ထင်ပေါ် သောင်းလုံးကျော်၍ ဘုန်းတည်စိုး ထောင်ရောင်မီးကဲ့သို့ မြတ်စည်းစိမ် ပြောင်ပြောင်ညီတဲ့အောင် အောင်ဆုကြီး ပေးတော်မူပါ မြတ်စွာဘုရား။